ܓܠܬܝ ܝܡܝ ܡܪܥܫ ܠܝ ܡܫܢܬܐ، ܩܡ ܙܪܩܬܐ ܕܫܡܫܐ ܡܚܝܬܐ ܕܩܕܡܬܐ، ܣܦܪ ܟܝܡ ܕܘܢܝܐ ܠܐ ܕܥܪܢ ܠܒܝܬܐ، ܟܡܐ ܕܚܙܢ ܡܠܬܝ ܗܕܟܐ ܒܘܪܒܙܬܐ، ܒܬ ܚܕܪܢ ܕܘܢܝܐ ܟܡܐ ܕܚܙܢ ܒܗܪܐ، ܡܚܢ ܫܝܦܘܪܐ ܒܙܡܪܢ ܩܝܬܪܐ، ܡܪܥܫ ܡܢܘܢܐ ܕܐܫܘܪ ܓܢܒܪܐ، ܒܘܪܒܙ ܒܕܐ ܕܘܢܝܐ ܦܝܫܐ ܕܠܐ ܡܪܐ. ܚܕܪܢ ܓܘ ܕܘܢܝܐ ܒܙܡܪܢ ܒܢܦܝܪܐ، ܡܪܥܫ ܒܢܘܢ̈ܐ ܕܣܪܓܘܢ ܟܫܝܪܐ، ܗܘ ܢܝܫܐ ܕܐܘܡܬܝ ܓܘ ܠܒܝ ܚܦܝܪܐ، ܕܐܟܝ ܡܓܢܢܗ ܝܘܡܝ ܡܪܝܪܐ، ܕܐܟܝ ܡܓܢܢܗ ܝܘܡܝ ܡܪܝܪܐ. ܒܘܪܒܙ ܒܕܘܢܝܐ ܐܪܒܥܐ ܒܢܝ̈ܬܐ، ܡܚܝܪ̈ܒܐ ܕܠܝܩ̈ܐ ܠܝܬ ܠܗܘܢ ܡܪܬܐ، ܫܘܪܫܝ ܢܦܝܠܐ ܡܘܢܫܝ ܠܐܘܡܬܐ، ܡܘܢܫܝ ܬܐܪܝܟ ܕܐܬܘܪ ܓܘܪܬܐ. ܚܕܪܢ ܓܘ ܕܘܢܝܐ ܒܙܡܪܢ ܒܢܦܝܪܐ، ܡܪܥܫ ܒܢܘܢ̈ܐ ܕܣܪܓܘܢ ܟܫܝܪܐ، ܗܘ ܢܝܫܐ ܕܐܘܡܬܝ ܓܘ ܠܒܝ ܚܦܝܪܐ، ܕܐܟܝ ܡܓܢܢܗ ܝܘܡܝ ܡܪܝܪܐ، ܕܐܟܝ ܡܓܢܢܗ ܝܘܡܝ ܡܪܝܪܐ. ܡܪܥܫ ܡܫܢܬܐ ܒܢܘܢ̈ܐ ܕܚܐܪܘܬܐ، ܟܠ ܓܘܢܩܐ ܐܝܬܠܗ ܢܝܕܝܬܘܬܐ، ܒܣܢ ܒܘܪܒܙ ܓܘ ܕܐܗܐ ܒܪܝܬܐ، ܓܡܥܚ ܠܥܘܕܠܐ ܚܘܬ ܫܕܘܪܐ ܕܐܘܡܬܐ. ܣܘܓܠܬܝ ܝܡܝ ܡܪܥܫ ܠܝ ܡܫܢܬܐ، ܩܡ ܙܪܩܬܐ ܕܫܡܫܐ ܡܚܝܬܐ ܕܩܕܡܬܐ، ܣܦܪ ܟܝܡ ܕܘܢܝܐ ܠܐ ܕܥܪܢ ܠܒܝܬܐ، ܟܡܐ ܕܚܙܢ ܡܠܬܝ ܗܕܟܐ ܒܘܪܒܙܬܐ، ܒܬ ܚܕܪܢ ܕܘܢܝܐ ܟܡܐ ܕܚܙܢ ܒܗܪܐ، ܡܚܢ ܫܝܦܘܪܐ ܒܙܡܪܢ ܩܝܬܪܐ، ܡܪܥܫ ܒܢܘܢ̈ܐ ܕܐܫܘܪ ܓܢܒܪܐ، ܒܘܪܒܙ ܒܕܐ ܕܘܢܝܐ ܦܝܫܐ ܒܢܝ̈ ܐܘܡܬܢ ܡܘܚܒ̈ܐ، ܒܕܪܝܘܚ ܫܠܡܐ ܩܐ ܕܝܘܟܘܢ، ܓܫܘܩܐ ܝܬܘܢ ܥܠ ܦܪܫܬܐ ܐܘܡܬܢܝܬܐ ܐܬܘܪܝܬܐ ܕܒܐܬܝܐ ܝܠܗ ܩܐ ܕܝܘܟܘܢ ܡܢ ܣܢ ܗܘܙܐ. ܝܗܘܐ ܚܘܪܙܐ ܗܫܝܐ ܝܢ live ܒܐܬܝܐ ܩܐ ܕܝܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ، ܥܠ ܩܘܡܬܐ ܡܢ ܩܕܡ ܟܡܐ ܣܥܬ̈ܐ ܕܩܘܡ ܠܗ ܥܠ ܒܢܝ̈ ܐܘܡܬܢ ܓܘ ܡܬܘܬ̈ܐ ܕܢܗܠܐ. ܩܐ ܒܘܬ ܗܕܟ ܒܚܙܝܐ ܝܘܚ ܐܗܐ ܦܪܣܬ ܪܒܐ ܐܢܢܩܝܬܐ ܩܕ ܗܘܚ ܩܘܪܒܐ ܡܢ ܥܡܢ ܘܡܕܥܚ ܡܘ ܝܠܗ ܩܘܡܐ ܓܘ ܡܬܘܬ̈ܐ ܕܢܗܠܐ، ܦܪܝܫܐܝܬ ܡܢ ܩܕܡ ܚܕܟܡܐ ܝܪ̈ܚܐ ܕܗܘܡܙܡ ܠܢ ܠܐܟܐ ܥܠ ܦܪܫܬܐ ܐܘܡܬܢܝܬܐ ܐܬܘܪܝܬܐ، ܘܚܕ ܣܗܡܐ ܓܘܪܐ ܡܢ ܒܢܝ̈ ܐܘܡܬܢ ܓܘ ܟܠܗ ܬܒܝܠ ܒܦܠܛܐ ܝܢܐ ܘܦܠܝܛ ܠܗܘܢ ܬܓܠܝܬ̈ܐ ܕܪܩܘܒܠ ܕܗܘ ܡܢܕܝ ܕܩܘܘܡܐ ܝܗܘܐ ܓܘ ܡܬܘܬ̈ܐ ܕܢܗܠܐ. ܡܢ ܒܬܪ ܕܐܢܝ ܚܙܘܩܝ̈ܐ، ܝܢ ܡܢ ܒܬܪ ܕܐܢܝ ܦܠܛ̈ܐ ܕܚܫ ܠܗܘܢ ܒܢܝ̈ ܐܘܡܬܢ، ܬܓܠܝܬ̈ܐ ܘܫܩܠܬܐ ܝܗܒܠܬܐ ܥܡ ܫܘܠܛܢܐ، ܝܗܒܠܗ ܠܗ ܦܘܣܩܢܐ ܫܘܠܛܢܐ ܩܕ ܒܬ ܬܠܚܝ ܠܗ ܗܘ ܒܝܬܐ ܕܦܐܫ ܗܘܐ ܒܢܝܐ ܓܘ ܚܕ ܡܢ ܕܐܢܝ ܡܬܘܬ̈ܐ ܕܢܗܠܐ. ܐܗܐ ܦܘܣܩܢܐ ܐܬܐ ܠܗ ܘܒܝܬܐ ܦܝܫ ܠܗ ܬܠܝܚܐ، ܝܗܘܐ ܚܕ ܡܢܕܝ ܡܚܕܝܢܐ ܩܕ ܐܗܐ ܦܠܛܐ ܕܥܡܢ ܦܠܛ ܠܗ ܚܕ ܦܠܛܐ ܛܒܐ. ܡܢ ܩܕܡ ܟܡܐ ܣܥܬ̈ܐ ܒܚܙܝܐ ܝܘܚ ܥܠ internet، ܦܪܝܫܐܝܬ ܓܘ Facebook ܘܫܘܦܢ̈ܐ ܐܚܪ̈ܢܐ، ܩܕ ܚܕܟܡܐ ܩܘܡܝܬ̈ܐ ܗܘܐ ܠܗܘܢ ܡܢ ܚܕܟܡܐ ܦܘܠܝܣ̈ܐ ܝܢ ܫܘܠܛܢ̈ܐ ܕܝܢܐ ܓܘ ܡܬܘܬ̈ܐ ܕܢܗܠܐ، ܩܕ ܒܪܩܐ ܦܝܫ ܠܗܘܢ ܩܛܝܥܐ ܘܐܘܪ̈ܚܬܐ ܦܝܫ ܠܗܘܢ ܕܒܝܩܐ ܥܠ ܒܢܝ̈ ܥܡܐ ܝܢ ܥܠ ܒܢܝ̈ ܡܬܘܬ̈ܐ ܕܢܗܠܐ. ܘܒܚܙܝܐ ܝܘܚ ܗܪ ܒܕܗܝ ܥܕܢܬܐ ܗܕܡܐ ܕܦܪܠܡܢ، ܪܒܝ ܓܘܢܝ ܓܝܘܪܓܝܣ، ܩܕ ܒܬܦܩܐ ܝܠܗ ܡܢ ܒܢܝ̈ ܥܡܐ ܝܢ ܡܢ ܡܬܘܬ̈ܐ ܕܢܗܠܐ، ܒܬ ܗܡܙܡܚ ܥܡܗ. ܝܘܚ ܗܕܝܐ ܥܡܢ live ܡܢ ܢܗܠܐ، ܒܬ ܒܩܪܚ ܡܢܗ ܐܝܟ ܗܕܡܐ ܕܦܪܠܡܢ ܡܘ ܩܘܘܡܐ ܝܠܗ ܬܡܐ ܘܡܘ ܝܠܗ ܫܡܥ ܠܗ ܡܢ ܡܬܘܬ̈ܢ، ܡܢ ܒܢܝ̈ ܐܘܡܬܢ ܕܝܢܐ ܬܡܐ، ܐܢܐ ܗܡܘܢܐ ܝܘܢ ܒܩܒܠܐ ܝܢܐ ܡܣܒܒ ܐܘܪ̈ܚܬܐ ܦܝܫ ܠܗܘܢ ܕܒܝܩܐ، ܘܠܐ ܫܒܩ ܠܗܘܢ ܕܥܒܪܝ ܓܘ ܡܬܘܬ̈ܐ ܒܕܗܝ ܐܘܪܚܐ ܕܝܠܗ، ܩܕ ܐܢܝ ܐܙܠܝ ܗܘܘ ܬܡܐ ܒܚܫ ܠܗܘܢ ܒܚܕܐ ܐܘܪܚܐ ܐܚܪܬܐ ܩܕ ܡܛܝ ܠܒܬܘܬ̈ܐ. ܓܪܘܒܐ ܝܘܚ ܩܕ ܡܛܚ ܥܠ ܪܒܝ ܓܘܢܝ ܓܝܘܪܓܝܣ، ܐܝܟ ܕܡܘܕܟܪܝ ܠܗ ܗܕܡܐ ܕܦܪܠܡܢ، ܐܢ ܥܠܬܐ ܕܦܫܡܬܐ ܝܠܗ ܗܘܐ ܠܗ ܩܐ ܕܝܢ ܐܣܩܘܬܐ ܕܬܠܦܘܢ، ܒܝܕܥܝܐ ܝܬܘܢ ܩܕ ܝܢܐ ܓܘ ܡܬܘܬ̈ܐ ܚܕܟܐ internet ܝܢ ܬܢܚ ܒܥܪܒܝ شبكة ܕܝܗ ܚܕܟܐ ܒܨܘܪܬܐ ܝܠܗ، ܒܐܬܝܐ ܝܠܗ ܩܐ ܕܝܢ ܩܠܐ ܚܕ ܓܗܐ ܒܩܛܥܐ ܝܠܗ. ܩܐ ܒܘܬ ܗܕܟ ܒܢܝ̈ ܐܘܡܬܝ ܡܘܚܒ̈ܐ، ܒܚܙܝܐ ܝܘܚ ܐܗܐ ܦܘܣܩܢܐ ܕܡܓܕ ܝܗܘܐ ܚܕ ܡܢܕܝ ܡܚܕܝܢܐ، ܦܠܛܐ ܕܒܢܝ̈ ܥܡܢ، ܓܘ ܟܠܗ ܬܒܝܠ، ܡܢ ܐܘܣܬܪܠܝܐ ܘܝܘܪܘܦ ܘܐܡܪܝܟܐ ܘܫܘܦܢ̈ܐ ܐܚܪ̈ܢܐ، ܕܦܠܛ ܠܗܘܢ ܬܓܠܝܬ̈ܐ، ܕܡܘܚܙܐ ܠܗܘܢ ܠܐ ܪܙܝܘܬܐ، ܕܐܗܐ ܒܝܬܐ ܕܠܐ ܪܙܝܘܬܐ، ܕܚܝܢ̈ܐ ܕܗܝ ܡܬܐ، ܗܘ ܒܝܬܐ ܒܬ ܦܐܫ ܗܘܐ ܒܢܝܐ ܬܡܐ. ܩܐ ܒܘܬ ܗܕܟ ܚܙܝܢ ܐܢܢܩܝܬܐ، ܝܗܒܠ ܠܗܘܢ ܦܘܩܕܢ̈ܐ ܩܐ ܟܠܗ ܒܢܝ̈ ܥܡܢ ܕܝܢܐ ܓܘ ܬܒܝܠ، ܘܗܪ ܗܕܟ ܙܐ ܡܢ ܓܘ ܐܬܪܐ ܒܓܢܗ ܦܠܛ ܠܗܘܢ ܬܓܠܝܬ̈ܐ، ܕܪܩܘܒܠ ܠܕܗܘ ܒܢܝܐ، ܝܢ ܕܗܝ أساس ܒܢܝܬܐ ܕܗܘ ܒܝܬܐ ܓܘ ܡܬܐ. ܐܝܟ ܕܡܕܟܘܪܐ ܝܘܢ ܡܢ ܩܕܡ ܟܡܐ ܣܥܬ̈ܐ ܗܘܐ ܠܗ ܗܡܙܡܬܐ ܘܩܪܐ ܠܢ ܓܘ internet ܩܕ ܒܪܩܐ ܕܗܝ ܡܬܐ ܦܝܫܠܗ ܩܛܝܥܬܐ. ܥܡܢ ܝܠܗ، ܗܙܪ ܒܢܝ̈ ܐܘܡܬܝ ܡܘܚܒ̈ܐ، ܕܝ ܥܡܢ ܝܠܗ ܪܒܝ ܓܘܢܝ ܓܝܘܪܓܝܣ، ܗܕܡܐ ܕܦܪܠܡܢ ܓܘ ܐܩܠܝܡܐ ܕܟܘܪܕܣܬܢ. ܪܒܝ ܓܘܢܝ، ܫܠܡܐ ܠܘܟ. ܒܫܝܢܐ ܘܫܠܡܐ، ܫܠܡܐ ܠܘܟܘܢ ܩܐ ܕܝܘܟ ܘܩܐ ܟܠܗ ܚܙܝܢ̈ܐ ܕܐܗܐ ܚܘܪܙܐ. ܪܒܝ، ܐܕܝܐ ܡܢ ܩܕܡ ܚܕܟܡܐ ܒܚܙܝܐ ܝܘܚ ܠinternet، ܫܟܠܘܟ ܐܢܬ ܡܢ ܥܡ ܒܢܝ̈ ܡܬܐ ܡܢ ܡܬܘܬܐ ܕܢܗܠܐ، ܩܕ ܗܘܐ ܠܗ ܩܐ ܕܝܘܟ ܚܕܐ ܣܚܒܪܬܐ ܬܡܐ، ܘܡܘܕܥ ܠܢ ܩܕܡ ܚܕܟܡܐ ܩܕ ܢܝܫܐ ܕܣܚܒܪܬܐ ܕܝܘܟ ܥܠܝܗܝ ܬܡܐ، ܩܕ ܚܙܐ ܠܢ ܒܪܩܐ ܦܝܫܐ ܝܢܐ ܩܛܝܥܐ، ܐܘܪ̈ܚܬܐ ܦܝܫܐ ܝܢܐ ܕܒܝܩܐ ܥܠ ܚܝܢ̈ܐ ܕܡܬܐ. ܡܘ ܗܘܩܝ ܠܗܘܢ ܩܐ ܕܝܘܟ ܪܒܝ ܓܘܢܝ؟ ܐܚܪܢܐ ܡܢ ܝܘܡܐ ܕܬܡܠ ܕܥܒܝܪܗ، ܒܬܪ ܦܘܩܕܢܐ ܕܡܝܩܪܐ ܡܣܥܘܕ ܒܪܙܢܝ ܪܫ ܕܐܩܠܝܡܐ، ܩܐ ܬܠܚܬܐ ܕܗܘ ܒܝܬܐ ܕܝܗܘܐ ܒܢܝܐ ܒܐܘܪܚܐ ܠܐ ܩܢܘܢܝܬܐ ܓܘ ܚܕ ܡܢ ܐܪ̈ܥܬܐ ܕܡܬܐ ܕܓܘܠܐ، ܓܘ ܡܕܝܢܬܐ ܕܢܗܠܐ. ܚܕ reaction ܗܘܐ ܠܗ ܠܐ ܒܣܝܡܐ ܡܢ ܕܐܢܝ ܕܝܗܘܐ ܙܘܒܛܢܐ ܠܐܗܐ ܕܘܟܬܐ. ܐܝܢܐ ܚܕܟܡܐ ܩܘܪ̈ܕܝܐ ܡܢ ܡܬܐ ܕܒܟܪܡܢܐ. ܐܘܪܚܐ ܩܡ ܕܒܩܝ ܠܗ ܐܝܢ ܕܐܬܝܐ ܩܐ ܡܕܝܢܬܐ ܕܢܗܠܐ، ܘܚܪܬܐ ܠܝܢ ܕܒܪܩܐ ܕܐܬܐ ܩܐ ܕܐܗܐ ܦܢܝܬܐ ܝܥܒܪ ܡܢ ܡܬܐ ܕܝܗ. ܕܒܝܪܐ ܗܘܐ ܒܪܩܐ ܕܩܛܝܥܐ ܗܘܐ ܠܐܢܫ̈ܐ ܡܢ ܣܥܬ 2 ܒܠܝܠܐ، ܒܬܪ ܡܦܠܓܐ ܕܠܝܠܐ ܘܠܣܥܬ 12 ܟܘܪܐ ܕܐܗܐ ܝܘܡܐ، ܕܐܗܐ ܪܡܫܐ ܝܠܗ ܟܣܠܢ ܓܘ ܢܗܠܐ. ܩܕܡܬܐ، ܫܩܠ ܝܗܒܠܬܐ ܝܗܘܐ ܡܢ ܟܠܗ ܐܢܝ ܓܒܢ̈ܐ ܕܐܝܬ ܠܗܘܢ ܡܫܬܐܠܢܘܬܐ ܘܐܝܬ ܠܗܘܢ ܐܣܘܪܐ ܒܕܐܗܐ ܓܕܫܐ ܕܩܘܡ ܠܗ ܡܢ ܡܟܬܒܐ ܕܪܫܐ ܕܐܩܠܝܡܐ ܟܕ ܝܘܚ ܗܘܐ ܓܘ ܫܩܠ ܝܗܒܠܬܐ ܡܢܗ، ܡܢ ܡܝܩܪܐ ܐܣܡܥܝܠ، ܗܘ ܕܝܠܗ ܡܕܒܪܢܐ ܕܡܟܬܒܐ ܕܪܫܐ ܕܐܩܠܝܡܐ. ܗܪ ܒܕܗܝ ܥܕܢܐ ܡܢ ܡܝܩܪܐ ܦܪܗܕ ܐܬܪܘܫܝ ܕܝܠܗ ܗܘܦܪܟܐ ܕܕܗܘܟ. ܝܘܚ ܗܘܐ ܓܘ ܫܩܠ ܝܗܒܠܬܐ ܡܢܗ، ܐܢܝ ܐܡܝܪܗܘܢ ܟܠ ܚܕ ܡܢܕܝ ܒܬ ܦܐܫ ܫܪܝܐ، ܘܩܘܪܒܐ ܕܥܕܢܐ ܟܠ ܚܕ ܡܢܕܝ ܕܥܪ ܐܝܟ ܕܝܗܘܐ ܩܕܡܝܬܐ، ܘܡܢܕܝ ܕܗܘܐ ܠܗ ܝܠܗ ܗܩܘܬܐ ܕܐܢܫ̈ܐ ܕܢܗܠܐ، ܟܕ ܐܗܐ ܒܝܬܐ ܝܗܘܐ ܒܢܝܐ ܓܘ ܚܕ ܐܪܥܐ ܠܐ ܝܠܗ ܕܐܢܫ̈ܐ ܕܐܗܐ ܡܬܐ. ܗܪ ܒܕܗܝ ܥܕܢܐ ܟܠ ܚܕ ܡܢܕܝ ܕܥܪ ܐܝܟ ܕܝܗܘܐ ܩܕܡܝܬܐ، ܒܪܩܐ ܦܝܫܠܗ ܕܝܪܐ، ܩܐ ܝܗܘܐ ܩܘܪܒܐ ܕܣܥܬ 12 ܟܘܬܪܐ ܕܐܕܝܘܡ، ܒܪܩܐ ܐܬܐ ܠܗ، ܐܘܪܚܐ ܕܐ ܦܝܫܠܗ ܦܬܝܚܬܐ. ܐܢܝ ܕܝܗܘܐ ܕܝܪܐ ܐܘܪܚܐ، ܟܠܗ ܓܪܝܫܐ ܠܗܘܢ ܓܢܝܗܝ ܡܢ ܬܡܐ. ܗܠܒܬ ܐܬܐ ܠܗ ܚܕ ܡܫܕܪܘܬܐ ܡܢ ܡܟܬܒܐ ܕܪܫܐ ܕܐܩܠܝܡܐ، ܓܡܥ ܠܗܘܢ ܡܢ ܐܢܫ̈ܐ ܕܒܟܪܡܢܐ ܓܘ ܡܬܐ ܕܫܪܡܢ، ܩܡ ܓܡܥ ܠܗܘܢ ܬܡܐ، ܦܝܫ ܠܗܘܢ ܡܘܕܥܐ ܟܠ ܥܒܕܐ ܠܐ ܩܢܘܢܝܐ ܩܪܝܬܘܢ ܬܡܒܐ ܕܝܗ ܝܢ tax ܕܝܗ، ܩܛܪܐ ܝܠܗ ܒܝܠ ܫܘܠܛܢܐ ܕܐܩܠܝܡܐ ܘܒܝܠܘܟܘܢ. ܐܢܫ̈ܐ ܕܢܗܠܐ ܠܝܬ ܠܗܘܢ ܐܝܕܐ ܓܘܗ. ܐܢܝ ܐܬܝܐ ܝܢܐ ܒܐܘܪ̈ܚܬܐ ܩܢܘܢܝ̈ܐ، ܡܡܛܝܐ ܝܢܐ ܫܟܝܬܐ ܕܝܗ، ܘܐܕܝܘܡ ܝܘܡܐ ܫܘܠܛܢܐ ܕܐܩܠܝܡܐ ܫܩܠܐ ܝܠܗ ܦܣܘܥܬܐ ܩܢܘܢܝܬܐ ܕܪܩܘܒܠ ܫܡܛܬܐ ܕܩܢܘܢܐ ܕܝܬܘܢ ܥܒܝܕܘ ܐܚܢܘܟܘܢ، ܕܪܩܘܒܠ ܥܒܪܬܐ ܘܙܒܛܢܬܐ ܘتجاوز ܕܝܬܘܢ ܥܒܝܕܘ ܠܡܬܐ ܕܓܘܠܐ ܓܘ ܦܢܝܬܐ ܕܢܗܠܐ. ܐܘ ܡܢܕܝ ܕܩܛܪܐ ܕܝܬܘܢ ܐܝܬ ܠܘܟܘܢ ܐܚܢܘܟܘܢ ܠܐ ܝܬܘܢ ܪܙܝ ܒܕܐܗܐ ܡܢܕܝ ܕܗܘܐ ܠܗ، ܡܨܝܬܘܢ ܐܙܠܝܬܘܢ ܠܒܝܬ ܕܝܢܐ ܫܟܝܬܘܢ ܩܕ ܚܘܟܡܐ ܩܪܐ ܩܐ ܕܝܘܟܘܢ ܐܢ ܝܬܘܢ ܐܚܢܘܟܘܢ ܡܪܘܬܐ ܗܩܘܬܐ. ܐܢܫ̈ܐ ܕܢܗܠܐ ܠܝܬ ܠܗܘܢ ܐܣܘܪܐ ܒܕܐܗܐ ܩܛܪܐ. ܗܕܝܐ ܐܢ ܓܘ ܢܗܠܐ ܐܢܐ ܗܘܠ ܗܕܝܐ ܐܕܝܘܡ ܦܝܫܐ ܝܘܢ ܠܐܟܐ ܓܘ ܦܢܝܬܐ ܕܢܗܠܐ. ܡܢ ܥܠܝܡ̈ܐ ܕܐܗܐ ܦܢܝܬܐ. ܘܟܠ ܚܕ ܡܢܕܝ ܗܕܝܐ ܝܠܗ ܟܝܢܝܐ، ܠܝܬܢ ܚܕ ܪܒܝ ܒܫܡܥܐ ܝܘܬ؟ ܓܪܒܬܐ ܕܡܦܩܐ، ܒܫܡܥܐ ܝܘܚ ܝܢ، ܗܐ، ܒܫܡܥܐ ܝܘܚ ܝܢ. ܝܥܢܝ ܗܕܝܐ ܒܕܐܗܐ ܐܘܪܚܐ ܐܚܢܢ ܩܕ ܫܡܥ ܠܢ، ܪܒܝ ܓܘܢܝ، ܩܕ ܐܢ ܕܝܗܘܐ ܟܠܝܐ ܓܘ ܐܘܪܚܐ ܩܕ ܗܪ ܝܗܘܐ ܡܢ ܫܘܠܛܢܐ، ܠܐ ܒܝܕܥܝܐ ܟܡܐ ܕܘܙ، ܟܡܐ ܫܪܝܪܐ ܓܘ ܕܗܝ ܗܡܙܡܬܝ ܐܢܐ، ܣܒܒ ܗܕܟܐ ܫܡܥ ܠܢ ܩܕ ܝܗܘܐ ܡܢ ܫܘܠܛܢܐ ܘܡܘܕܥ ܠܗܘܢ ܩܕ ܡܘܬܠܚ ܠܗܘܢ ܒܝܬܐ، ܗܠܐ ܡܢ ܩܕܡ ܦܠܛܐ، ܡܢ ܩܕܡ ܦܠܛܝ ܘܪܩܐ ܡܢ محكمة، ܝܢ ܡܢ ܩܕܡ ܦܠܛܝ ܡܢ قرار ܡܢ محكمة. ܐܗܐ ܒܝܬܐ ܦܝܫ ܠܗ ܬܠܝܚܐ ܘܐܢܝ ܟܪܝܒܐ ܝܢܐ ܠܕܐܗܐ ܡܢܕܝ. ܚܝܠܐ ܐܢܝ ܬܡܐ ܪܒܐ ܡܢܝܗܝ ܝܢܐ ܐܚܝܕ̈ܐ ܘܝܢܐ ܩܪܒܬܢ̈ܐ ܓܘ ܦܫܡܪܓܐ. ܐܗܐ ܝܗܘܐ ܦܘܩܕܢܐ ܡܢ ܪܫܐ ܕܐܩܠܝܡܐ ܡܝܩܪܐ ܡܣܥܘܕ ܒܪܙܢܝ، ܡܢ ܩܘܠܐ ܝܗܒܐ ܝܗܘܐ ܓܘ ܓܡܥܬܐ ܕܐܚܘܬܝ ܐܢܐ ܘܪܒܝ ܝܘܢܕܢ ܩܡ ܚܕ ܝܪܚܐ ܝܗܘܐ ܝܢ ܚܕܟܡܐ ܒܘܫ ܙܘܕܐ. ܚܪܬܐ ܓܘ ܓܡܥܬܐ ܕܝܗܘܐ ܝܬܝܒܐ ܡܢ ܓܒܐ ܕܒܢܝ̈ ܐܘܡܬܢ ܩܡ ܚܕ ܬܪܝ ܫܒ̈ܬܐ. ܩܘܠܐ ܝܗܒܐ ܝܗܘܐ ܐܗܐ ܡܢܕܝ ܐܢܐ ܒܬ ܡܫܪܢ ܩܐ ܫܪܝܬܐ ܕܩܨܪܐ ܕتجاوزات ܘܥܒܪܬܐ ܠܐܪܥܬܐ ܕܒܢܝ̈ ܐܘܡܬܢ ܓܘ ܐܩܠܝܡܐ ܘܡܫܪܢ ܒܕܐܗܐ ܒܝܬܐ، ܩܕ ܦܝܠܗ ܐܘܢ ܡܢܕܝ ܒܘܫ ܚܕܬܐ ܗܘܝܐ. ܘܒܝܗܒܢ ܐܢܐ ܩܘܠܐ ܩܕ ܐܢ ܩܨܪܐ ܟܠ ܦܝܫܐ ܫܪܝܐ. ܗܠܒܬ ܐܗܐ ܝܠܗ ܚܕ ܦܣܘܥܐ ܛܒܬܐ. ܩܠܐ ܒܩܛܥܐ ܝܠܗ ܪܒܝ ܓܘܢܝ، ܒܫܡܥܐ ܝܘܢ. For calls to the United States and Canada, please dial. ܒܚܫܒܢ ܩܛܥ ܠܗ. ܓܪܒ ܚܕܐ ܓܗܐ ܐܚܪܬܐ ܙܚܡܬ ܠܘܝܐ. ܗܠܒܬ ܒܢܝ̈ ܐܘܡܬܝ ܡܘܚܒ̈ܐ، ܫܡܥ ܠܘܟܘܢ، ܐܝܬܠܝ ܗܝܒܝ ܩܕ ܩܠܐ ܦܠܛܐ ܗܘܐ ܨܦܝܝ ܝܢ ܨܦܝܐ ܡܢ ܪܒܝ ܓܘܢܝ ܓܝܘܪܓܝܣ، ܐܘܢ ܕܝܠܗ ܗܕܡܐ ܓܘ ܦܪܠܡܢ ܕܐܩܠܝܡܐ. ܡܘܫܡܥ ܠܘܟܘܢ ܩܕ ܡܢ ܩܕܡ ܟܡܐ ܫܒ̈ܬܐ ܐܘܢ ܥܡ ܪܒܝ ܝܘܢܕܢ ܡܟܢܐ ܝܬܝܒܐ ܗܘܐ ܡܢ ܡܝܩܪܐ ܡܣܥܘܕ، ܘܗܪ ܗܕܟ ܙܐ ܡܢ ܩܕܡ ܚܕ ܫܒܬܐ ܕܕܥܒܪ، ܟܠ ܫܘܬܐܣܢ ܘܓܒܢ ܓܡܝܥ ܠܗܘܢ ܡܢ ܡܝܩܪܐ ܡܕܒܪܢܐ ܕܐܩܠܝܡܐ، ܡܝܩܪܐ ܡܣܥܘܕ ܒܪܙܢܝ، ܐܝܟ ܕܡܘܕܥ ܠܗ ܓܘ ܗܡܙܡܬܐ ܪܒܝ ܓܘܢܝ ܩܕ ܡܣܥܘܕ ܝܗܒܐ ܩܘܠܐ ܩܕ ܒܬ ܫܪܝ ܠܗܘܢ ܐܢܝ ܟܬܪ̈ܐ ܕܐܪ̈ܥܬܐ، ܣܒܒ ܐܗܐ ܟܬܪܐ ܠܐ ܝܠܗ ܕܐܕܝܘܡ ܘܬܡܠ ܘܩܡ ܚܕ ܫܒܬܐ ܝܢ ܩܡ ܚܕ ܝܪܚܐ. ܐܗܐ ܟܬܪܐ ܝܠܗ ܒܫܢ̈ܐ ܒܢܝ̈ ܐܘܡܬܝ ܡܘܚܒ̈ܐ، ܕܪܝܫܐ ܝܢܐ ܘܦܠܫܐ ܝܢܐ ܩܕ ܐܝܕܬ̈ܐ ܫܩܠܝ ܠܗܘܢ ܡܢ ܐܪ̈ܥܬܐ ܕܒܢܝ̈ ܐܘܡܬܢ ܝܢ ܡܬܘܬ̈ܐ ܕܒܢܝ̈ ܐܘܡܬܢ. ܐܝܟ ܩܘܠܐ ܦܝܫܐ ܝܠܗ ܝܗܒܐ ܩܐ ܫܘܬܐܣܢ ܡܢ ܓܒܐ ܕܫܘܠܛܢܐ، ܝܢ ܡܢ ܓܒܐ ܕܪܫܐ ܕܐܩܠܝܡܐ ܡܣܥܘܕ ܒܪܙܢܝ، ܩܕ ܐܡܪܐ ܝܠܗ ܩܕ ܒܫܪܢ ܐܢܝ ܟܬܪ̈ܐ، ܒܫܪܢ ܒܕܐܗܐ ܒܝܬܐ. ܗܠܒܬ ܝܠܗ ܚܕ ܡܢܕܝ ܡܚܕܝܢܐ ܩܕ ܫܘܪܐ ܠܗ ܐܗܐ ܦܨܘܠܬܐ ܡܢ ܕܐܗܐ ܒܝܬܐ، ܐܝܢܐ ܐܝܬܢ ܗܝܒܝ ܩܕ ܐܗܐ ܟܬܪܐ ܠܐ ܦܐܫ ܓܘ ܥܡܐ. ܣܒܒ ܐܢܝ ܒܢܝ̈ ܐܘܡܬܢ ܟܐ ܚܝܝ ܩܘܪܒ، ܗܠܒܬ ܡܬܘܬ̈ܐ ܕܒܢܝ̈ ܐܘܡܬܢ ܬܢܚ ܕܝܢܐ ܓܘ ܢܗܠܐ، ܐܝܢܐ ܩܘܪܒܐ ܡܢ ܡܬܘܬ̈ܐ ܕܫܒܒܢ ܩܘܪܕܝܐ ܬܡܐ، ܘܐܝܬܠܢ ܗܝܒܝ ܠܐ ܙܝܕܐ ܐܗܐ ܣܢܝܬܐ ܗܘܝܐ ܚܕ ܟܪܒܐ ܓܘ ܠܒܗ، ܡܢ ܣܒܒ ܟܐ ܐܙܠܝ ܠܐܘܪܚܐ ܕܥܘܕܠܐ ܓܘ ܡܬܘܬ̈ܐ، ܒܝܕܥܝܐ ܝܬܘܢ ܐܘܪ̈ܚܬܐ ܟܐ ܥܒܪܝ ܓܘ ܡܬܘܬ̈ܐ ܬܡܐ. ܐܝܬܠܢ ܗܝܒܝ ܕܠܐ ܕܒܩܝ ܠܗܘܢ ܐܘܪ̈ܚܬܐ. ܚܕܐ ܓܗܐ ܐܚܪܬܐ ܡܢܝ ܝܠܗ ܪܒܝ ܓܘܢܝ؟ ܪܒܝ ܓܘܢܝ ܫܠܡܐ ܠܘܟ، ܚܕܐ ܓܗܐ ܐܚܪܬܐ. ܒܫܝܢܐ، ܒܫܝܢܐ ܝܘܚ ܓܘ، ܝܥܢܝ، شبكة ܪܒܐ ܙܒܘܢ ܝܠܗ. ܕܘܙ. ܒܘܬ ܗܕܟ ܗܡܫܐ ܒܩܛܥܐ ܝܠܗ. ܪܒܝ، ܡܛܚ ܗܘܐ ܠܕܗܝ ܗܡܙܡܬܐ ܐܡܪܘܟ ܩܕ ܡܝܩܪܐ ܡܣܥܘܕ ܪܫܐ ܕܐܩܠܝܡܐ، ܐܝܡܢ ܕܝܬܒ ܠܗ ܡܢ ܓܒܢ ܫܘܬܐܣܢ ܝܗܒܠ ܠܗ ܩܘܠܐ ܩܕ ܒܬ ܫܪܝ ܠܗܘܢ ܐܢܝ ܟܬܪ̈ܐ ܕܐܝܬܢ ܕܐܪ̈ܥܬܢ، ܡܢ ܬܡܐ ܬܠܝܦܘܢ ܒܩܛܥܐ ܝܠܗ. ܦܩܕ. ܗܐ، ܝܕܥܬ ܩܡܘ، ܝܥܢܝ ܐܚܢܢ ܕܘܙܘܬܐ ܒܒܪܘܬܐ ܠܝܬܠܢ ܐܚܢܢ ܒܡܫܬܐܠܢ̈ܐ ܕܫܘܠܛܢܐ ܕܝܢܐ ܓܘ ܦܢܝܬܐ، ܐܢ ܝܠܗ ܓܘ ܗܘܦܪܟܝܐ ܕܢܘܗܕܪܐ، ܕܗܘܟ، ܝܢ ܓܘ ܩܡܝܐ ܕܙܟܘ، ܝܢ ܕܥܡܕܝܐ، ܝܢ ܕܥܩܪܐ. ܐܚܢܢ، ܝܥܢܝ، ܐܝܟ ܐܘܡܬܐ، ܐܝܟ ܡܫܬܐܠܢ̈ܐ ܦܘܠܝܛܝܩܝ̈ܐ، ܒܪܓܫܐ ܝܘܚ ܐܢܝ ܡܫܬܐܠܢ̈ܐ ܕܫܘܠܛܢܐ، ܝܢ ܐܝܬܠܗܘܢ ܐܝܕܐ ܓܘ ܕܐܢܝ ܩܛܪ̈ܐ، ܝܢ ܝܠܗܘܢ ܙܒܘܢ̈ܐ ܠܐ ܡܨܝ ܡܫܩܠܝ ܠܗ ܩܢܘܢܐ ܫܘܦܐ. ܕܘܙ. ܣܒܒ ܪܒܐ ܓܗ̈ܐ ܐܢܫ̈ܐ ܕܝܢ ܚܝܫܐ ܝܢܐ ܠܒܝܬ ܕܝܢܐ، ܚܝܫܐ ܝܢܐ ܠcourt، ܦܘܣܩܢܐ ܩܛܝܥܐ ܝܠܗ، ܘܦܠܝܛܐ ܝܠܗ ܦܘܣܩܢܐ، ܐܝܢܐ ܠܐ ܝܢܐ ܡܨܝܐ ܫܘܦܐ. ܡܢ ܣܒܒ ܝܢܐ ܙܒܘܢ ܝܢ ܐܝܬ ܠܗܘܢ ܐܝܕܐ ܐܢܝ ܗܪ ܒܓܢܝܗܝ ܓܘ ܕܐܢܝ ܩܨܪ̈ܐ ܓܘ ܕܐܝ ܙܒܛܢܬܐ ܕܐܪ̈ܥܬܐ. ܩܐ ܒܘܬ ܗܕܟ ܐܚܢܢ ܗܝܒܝܢ ܘܣܒܪܢ ܝܠܗ ܒܪܫܢܘܬܐ ܕܐܩܠܝܡܐ، ܐܝܢ ܓܪܓ ܗܘܐ ܠܗ ܓܪܐ، ܐܝܢ ܓܪܓ ܥܒܪܐ، ܘܦܪܝܫܐܝܬ ܪܫܐ ܕܐܩܠܝܡܐ ܡܝܩܪܐ ܡܣܥܘܕ ܒܪܙܢܝ، ܐܘܢ ܗܘܐ ܠܗ ܓܪܐ، ܐܘܢ ܓܪܓ ܥܒܪ ܩܐ ܫܪܝܬܐ ܕܩܨܪ̈ܐ direct. ܐܝܟ ܕܗܘܐ ܠܗ ܓܘ ܕܐܗܐ ܡܠܘܐܐ ܕܒܝܬܐ ܕܓܘ ܦܢܝܬܐ ܕܢܗܠܐ، ܦܝܫܠܗ ܬܠܝܩܐ ܒܦܘܩܕܢܐ ܕܝܗ. ܣܒܒ ܐܚܢܢ ܕܘܙ ܒܚܫܚ ܗܘܐ ܠܒܝܬ ܕܝܢܐ، ܐܝܢܐ ܠܝܬ ܗܘܐ ܠܢ ܗܝܡܢܘܬܐ ܗܘ ܦܘܣܩܢܐ ܝܢ ܗܝ ܩܛܥܬܐ ܕܦܠܛܐ ܗܘܐ ܡܢ ܒܝܬ ܕܝܢܐ ܒܬ ܫܩܠ ܗܘܐ ܫܘܦܐ. ܡܢ ܣܒܒ ܐܢܝ ܡܫܬܐܠܢ̈ܐ ܓܘ ܦܢܝܬܐ ܕܥܩܪܐ، ܕܝܠܗ ܢܗܠܐ ܚܕ ܡܢ ܣܗܡܐ ܡܢ ܕܐܗܐ ܦܢܝܬܐ، ܠܝܬ ܠܗܘܢ ܗܝ ܡܨܝܬܐ ܩܢܘܢܝܬܐ ܩܕ ܡܫܩܠܝ ܗܘܘ ܠܗ ܐܗܐ ܩܛܥܬܐ ܫܘܦܐ. ܪܒܝ ܓܘܢܝ، ܚܕ ܒܘܩܪܐ، ܒܝܕܥܝܐ ܝܘܚ ܐܢܐ ܡܬܘ̈ܬܐ ܩܘܪܒܐ ܕܥܘܕܠܐ ܝܢܐ، ܘܒܚܙܝܐ ܝܘܚ ܗܘܐ ܠܗ ܚܕ ܟܬܪܐ ܗܕܝܐ ܩܕ ܚܕܟܡܐ ܡܢ ܒܢܝ̈ ܐܘܡܬܢ ܒܕܝܪܐ ܗܘܘ ܠܡܬܘ̈ܬܝܗܝ، ܠܒܬܘ̈ܬܝܗܝ، ܒܚܝܫܐ ܗܘܘ ܒܚܕ ܚܙܘܩܝܐ، ܐܘܪ̈ܚܬܝܗܝ ܦܝܫ ܠܗܘܢ ܕܒܝܩܐ. ܠܝܬ ܒܚܫܒܐ ܒܬ ܗܘܝܐ ܚܕ ܣܢܝܬܐ ܗܕܝܐ ܒܝܠ ܒܢܝ̈ ܐܘܡܬܢ، ܒܝܠ ܫܒܒܢ ܩܘܪܕܝܐ ܡܬܘ̈ܬܐ ܕܝܗ، ܡܢ ܣܒܒ ܒܝܕܥܝܐ ܝܘܚ ܩܕ ܐܘܪ̈ܚܬܐ ܓܘ ܥܘܕܠܐ ܝܢܐ ܐܙܠܝ ܘܐܬܝ. ܒܚܫܒܐ ܝܘܬ ܒܬ ܙܝܕܐ ܐܗܐ ܣܢܝܬܐ ܝܢ ܐܗܐ ܟܪܒܐ ܒܝܠܗ ܐܢ ܠܐ ܗܘܝܐ ܙܚܡܬ؟ ܠܐ، ܐܝܢ ܣܢܝܬܐ ܗܪ ܐܝܬ ܗܘܐ ܝܢ ܠܐ ܩܒܠܬܐ، ܡܢ ܣܒܒ ܝܠܗ ܐܢܐ ܐܢܫ̈ܐ ܕܐܗܐ ܡܬܐ ܕܒܟܪܡܢ ܫܒܒܐ ܩܘܪܕܝܐ ܝܠܗ ܠܐ ܦܠܛܝ ܒܠܟܐ ܕ10 ܓܘ 100 ܡܢ ܐܢܫ̈ܐ ܕܐܗܐ ܡܬܐ. ܐܢܝ ܝܠܗ ܕܐܗܐ ܩܛܪܐ. ܐܢ ܐܚܪ̈ܢܐ ܝܢܐ ܨܦܝܝ ܐܣܘܪ̈ܐ ܐܝܬ ܠܗܘܢ ܡܢ ܚܕܕܐ. ܘܐܢܝ ܗܡܫܐ ܝܥܢܝ ܐܝܬ ܠܗܘܢ ܫܩܠܝܗܒܠܬܐ ܒܣܝܡܬܐ ܡܢ ܚܕܕܐ ܐܝܟ ܫܒܒ̈ܐ. ܐܝܢܐ ܚܕ ܣܗܡܐ ܙܥܘܪܐ ܡܢ ܕܐܗܐ ܡܬܐ، ܐܢܝ ܐܝܬ ܠܗܘܢ ܗܝ ܛܡܝܘܬܐ، ܗܝ ܒܥܝܬܐ ܕܙܒܛܢܝ ܒܐܘܪ̈ܚܬܐ ܠܐ ܩܢܘܢܝ̈ܐ ܠܐܪ̈ܥܬܐ ܓܘ ܡܬܐ ܕܓܘܠܐ ܝܢ ܡܬܘ̈ܬܐ ܐܚܪ̈ܢܐ ܕܢܗܠܐ. ܐܝܢܐ ܐܢ ܐܢܫ̈ܐ ܐܚܪ̈ܢܐ ܣܗܡܐ ܙܘܕܐ ܡܢܗ ܣܝܗܘܢ ܡܢ ܚܕܕܐ، ܫܩܠܝ ܗܘܝ ܡܢ ܚܕܕܐ، ܐܙܠܝ ܠܚܕܕܐ، ܚܕ ܣܓܒܪ ܗܘ ܐܚܪܢܐ، ܠܝܬ ܠܗܘܢ ܩܨܪܐ ܡܢ ܚܕܕܐ، ܐܠܐ ܝܠܗ ܚܕ ܣܗܡܐ ܪܒܐ ܙܥܘܪܐ، ܘܐܘܦ ܐܘܢ ܐܝܬ ܗܘܐ ܐܝܕܐ ܡܢ ܡܫܬܐܠܢ̈ܐ ܕܫܘܠܛܢܐ ܠܐܟܐ، ܕܝܗܘܐ ܚܪܙܘܦܐ ܒܘܫ ܙܘܕܐ ܩܐ ܕܐܗܐ ܩܨܪܐ ܗܘܝ ܗܘܐ. ܐܝܬ ܗܘܐ ܠܗܘܢ ܗܠܒܬ، ܝܥܢܝ، ܟܐ ܐܝܬ ܗܘܐ ܠܗܘܢ ܒܥܘܬܐ ܝܗܘܐ ܩܕ ܐܝ ܐܪܥܐ ܙܒܛܢܝ ܠܗ، ܚܪܬܐ ܐܗܐ ܒܝܬܐ ܗܘܐ ܐܘܪܚܐ ܩܕ ܒܢܝ ܒܬܘܢ̈ܐ ܐܚܪ̈ܢܐ ܓܘ ܕܐܗܐ ܐܪܥܐ. ممكن ܚܕ 10، 15 ܒܬܘܢ̈ܐ ܐܚܪ̈ܢܐ ܦܝܫܝ ܗܘܘ ܒܢܝܐ، ܐܢ ܠܐ ܝܗܘܐ ܬܠܝܚܐ ܐܗܐ ܒܝܬܐ. ܐܗܐ ܒܝܬܐ ܠܐ ܝܗܘܐ ܐܚܟܝ، ܝܥܢܝ، ܚܕ ܦܪܨܘܦܐ ܐܝܬ ܗܘܐ ܠܗ ܢܝܬ ܕܙܒܛ ܗܘܐ ܐܗܐ ܐܪܥܐ. ܠܐ، ܝܗܘܐ ܚܕ ܐܘܪܚܐ ܩܐ ܚܕ ܡܢܝܢܐ ܕܒܬܘܢ̈ܐ ܐܚܪ̈ܢܐ ܦܝܫܝ ܗܘܘ ܒܢܝܐ. ܐܝܢܐ ܝܠܗ ܐܢܐ ܐܢܫ̈ܐ ܚܕ ܣܗܡܐ ܙܥܘܪܐ ܡܢ ܕܐܗܐ ܡܬܐ، ܠܐ ܝܠܗ ܟܠܗ ܐܗܐ ܡܬܐ ܕܒܟܪܡܢܐ. ܝܠܗ ܐܣܘܪܐ ܒܣܝܡܐ ܡܢ ܒܝܠ ܐܢܫ̈ܐ ܕܢܗܠܐ ܘܐܢ ܐܢܫ̈ܐ ܐܚܪ̈ܢܐ ܩܘܪܕܝܐ ܓܘ ܕܐܗܐ ܦܢܝܬܐ. ܠܐ ܝܠܗ، ܠܝܬ ܗܘ ܐܣܘܪܐ ܕܣܢܝܬܐ ܝܢ ܠܐ ܩܒܠܬܐ ܕܚܕ ܕܗܘ ܐܚܪܢܐ. ܗܠܒܬ ܐܝܓܗ ܕܩܢܘܢܐ ܗܘܐ ܙܒܘܢ ܚܕ ܕܘܟܬܐ، ܫܘܠܛܢܐ ܗܘܐ ܙܒܘܢ ܚܕ ܕܘܟܬܐ، ܗܘ ܕܐܝܬ ܠܗ ܡܨܝܬܐ، ܐܝܬ ܠܗ ܚܝܠܐ، ܓܪܒ ܐܘܢ ܡܫܠܛܢ، ܓܪܒ ܐܘܢ ܗܘܐ ܡܪܐ ܕܚܝܠܐ ܘpower ܘܥܒܕ ܡܢܕܝ ܕܒܥܐ. ܩܐ ܒܘܬ ܗܕܟ ܗܘܝܐ ܝܠܗ ܐܢܐ ܩܛܪ̈ܐ. ܐܝܡܢ ܕܩܢܘܢܐ ܗܘܐ ܚܝܠܢܐ ܘܫܘܠܛܢܐ ܐܝܬ ܠܗ ܡܨܝܬܐ ܩܕ ܩܢܘܢܐ ܡܫܩܠ ܠܗ ܫܘܦܐ، ܐܢܐ ܩܛܪ̈ܐ ܟܠܗ ܒܬ ܫܪܝ. ܪܒܝ، ܠܗܡܙܡܬܘܟ ܗܕܝܐ ܕܐܡܪܘܟ ܫܘܠܛܢܐ ܚܕܟܡܐ ܙܒܘܢ ܝܠܗ ܡܕܡܘܝܐ ܓܘ ܡܕܒܪ̈ܢܐ ܕܐܢ ܦܢܝ̈ܬܐ ܒܘܫ ܐܝܬ ܠܗܘܢ ܚܝܠܐ. ܐܢܬ ܐܝܟ ܓܫܩܬܘܟ ܗܕܡܐ ܕܓܘ ܦܪܠܡܢ ܐܩܠܝܡܐ، ܒܚܫܒܐ ܝܘܬ ܒܘܬ ܐܗܐ ܟܘܬܫܐ ܒܬ ܙܝܕ ܒܝܠܗ؟ ܠܐ ܡܫܡܥܬܐ ܥܠ ܡܫܬܐܠܢ̈ܐ ܒܘܫ ܓܘܪܐ ܡܢܗ ܝܢ ܥܠ ܫܘܠܛܢܐ. ܒܚܫܒܐ ܝܘܬ ܒܬ ܙܝܕ ܐܗܐ ܟܬܪܐ ܒܝܠܗ؟ ܘܐܚܢܢ ܒܬ ܗܘܚ ܣܒܒ؟ ܠܐ، ܗܡܢ ܐܚܢܢ ܓܫܩܬܢ ܝܠܗ ܒܗܦܟܐ ܡܢ ܕܐܗܐ، إنه ܡܫܩܠܬ ܝܠܗ ܒܐܬܝܐ، ܒܬ ܗܘܐ ܒܘܫ ܨܦܝܝ، ܝܥܢܝ، ܩܨܪ̈ܐ ܒܘܫ ܦܝܫܝ ܫܪܝܐ. ܐܝܬܠܢ ܗܝܒܝ. ܡܢ ܣܒܒ ܐܘܦ ܫܘܠܛܢܐ ܕܐܩܠܝܡܐ، ܦܪܝܫܐܝܬ ܪܫܢܘܬܐ ܕܐܩܠܝܡܐ ܠܐܟܐ، ܡܛܝܐ ܝܠܗ ܠܚܕ ܩܢܝܬܐ، ܘܗܡܘܢܐ ܝܠܗ ܒܚܕ ܓܫܩܬܐ ܟܕ ܐܢ ܠܐ ܗܘܐ ܠܗ ܪܫܢܘܬܐ ܓܪܐ ܓܘ ܫܪܝܬܐ ܕܐܢܝ ܩܨܪ̈ܐ، ܡܫܬܐܠܢ̈ܐ ܕܘܟܬܢܝ̈ܐ ܝܢ مسؤولين المحليين ܠܝܬ ܠܗܘܢ ܗܝ ܡܨܝܬܐ ܕܐܢܝ ܩܨܪ̈ܐ ܦܝܫܝ ܫܪܝܐ ܒܐܘܪܚܐ ܕܝܗܝ. ܪܒܝ ܓܘܢܝ، ܗܘܝܬ ܒܣܝܡܐ ܪܒܐ ܩܐ ܥܕܢܘܟ ܠܕܐܗܐ ܐܘܡܦܘܪܐ ܕܡܓܕ ܝܗܒ ܠܘܟ. ܒܝܕܥܝܐ ܝܘܚ ܝܘܬ ܓܘ ܢܗܠܐ ܗܙܪܢ ܘܬܦܩ ܠܘܟ ܒܝܬ ܒܢܝ̈ ܥܡܢ، ܬܦܩ ܠܘܟ ܒܥܠܝܡ̈ܐ ܕܝܢ. ܗܘܝܬ ܒܣܝܡܐ ܪܒܐ ܩܕ ܒܡܛܝܐ ܝܘܬ ܐܝܟ ܚܕܡܐ ܕܦܪܠܡܢ ܬܡܐ ܘܒܐܬܝܐ ܝܘܬ ܒܫܩܠܐ ܝܗܒܠܐ ܡܢ ܩܘܪܒܐ ܫܡܥܬ ܥܠ ܡܛܠܒ̈ܐ ܕܒܢܝ̈ ܥܡܢ. ܡܢ ܩܕܡ ܫܘܓܠܚ ܒܫܝܢܐ، ܐܢ ܐܝܬܠܘܟ ܡܢܕܝܢ̈ܐ ܩܐ ܡܙܝܘܕܐ ܝܢ ܒܬ ܓܡܘܟ ܐܚܪܝܐ ܩܐ ܒܢܝ̈ ܐܘܡܬܢ. ܒܣܝܡܐ، ܐܚܢܢ ܠܐ ܝܘܚ ܥܒܝܕܐ ܡܢܕܝ ܫܒܘܩ ܡܢ ܘܠܝܬܐ ܕܝܢ، ܘܓܒܘܬܐ ܕܝܢ ܝܘܚ ܥܒܝܕܐ. ܘܐܚܢܢ ܐܡܪܚ ܩܐ ܐܢܫ̈ܐ ܕܡܬܐ، ܐܝܓܗ ܕܗܘܝܐ ܐܚܘܠ ܣܪܝܬܐ ܒܚܙܝܬܘܢ ܠܢ ܟܠܝܐ ܠܕܬܢܘܟܘܢ. ܐܝܓܗ ܕܗܘܝܐ ܒܣܡܬܐ، ܗܘܝܐ ܒܣܡܬܐ ܩܐ ܟܠܢ. ܘܒܣܒܪܐ ܐܡܝܢܐܝܬ ܗܘܝܐ ܒܣܡܬܐ. ܐܝܢܐ ܐܝܓܗ ܕܐܬܝܐ ܣܪܝܬܐ ܠܐ ܥܪܩܚ ܡܢܗ. ܟܠܚ ܘܟܠܢ ܡܚܕܕܐ، ܣܒܪܐ ܐܝܬܠܢ ܐܢܐ ܩܛܪ̈ܐ ܟܠܗ ܫܪܚ ܠܗܘܢ. ܐܚܟܝ ܥܒܝܕܚ ܘܠܝܬܐ ܕܝܢ، ܘܓܒܘܬܐ ܕܝܢ. ܬܘܕܝ ܠܘܟܘܢ، ܒܣܝܡܐ ܪܒܐ. ܫܒܐ ܩܐ ܕܝܘܟܘܢ، ܒܣܝܡܐ ܪܒܐ ܪܒܝ ܓܘܢܝ، ܒܣܝܡܐ ܩܐ ܥܕܢܘܟ. ܪܒ ܫܝܢܐ، ܪܒ ܫܝܢܐ. ܗܠܒܬ، ܒܢܝ̈ ܐܘܡܬܝ ܡܘܚܒ̈ܐ، ܗܡܙܘܡܐ ܝܘܚ ܒܕܐܗܐ ܡܠܘܐܐ ܕܒܝܬܐ ܦܝܫܠܗ ܬܠܝܚܐ ܘܒܦܝܫܐ ܗܘܐ ܒܢܝܐ ܕܠܐ ܩܢܘܢܝܐ ܓܘ ܚܕ ܡܢ ܡܬܘܬ̈ܐ ܕܝܢ ܓܘ ܢܗܠܐ. ܩܐ ܒܘܬ ܗܕܟ ܒܢܝ̈ ܐܘܡܬܝ ܡܘܚܒ̈ܐ، ܐܗܐ ܬܦܩܬܐ ܥܒܝܕܐ ܠܢ ܥܠ ܢܣܒܬ ܐܝܟ ܡܘܕܟܪܐ ܡܢ ܩܕܡ ܟܡܐ ܣܥܬ̈ܐ، ܐܘܪ̈ܚܬܐ ܦܝܫܠܗܘܢ ܕܒܝܩܐ ܥܠ ܒܢܝ̈ ܐܘܡܬܢ ܒܕܝܪܐ ܥܠ ܡܬܘܬ̈ܐ، ܥܠ ܒܬܘܬ̈ܐ ܓܘ ܢܗܠܐ، ܘܒܪܩܐ ܦܝܫܠܗܘܢ ܩܛܝܥܐ ܩܐ ܕܝܗܝ. ܩܐ ܒܘܬ ܗܕܟ ܚܙܐ ܠܢ ܫܟܠܐ ܥܠ Facebook ܘܫܘܦܢ̈ܐ ܐܚܪ̈ܢܐ ܩܕ ܨܠܝܐ ܗܘܐ ܥܠ internet ܕܪܒܝ ܓܘܢܝ ܓܝܘܪܓܝܣ ܝܢ ܝܥܩܘܒ ܓܝܘܪܓܝܣ ܩܕ ܝܠܗ ܗܕܡܐ ܕܦܪܠܡܢ ܓܘ ܐܩܠܝܡܐ. ܚܙܝܐ ܠܢ ܐܢܢܩܝܬܐ ܐܝܟ ܗܕܡܐ ܕܦܪܠܡܢ ܩܕ ܒܪܚܫܐ ܝܠܗ ܒܬܦܩܐ ܝܠܗ ܒܒܢܝ̈ ܥܡܢ ܓܘ ܡܬܘܬ̈ܐ ܕܢܗܠܐ. ܗܪ ܗܕܟ ܙܐ ܒܬ ܫܡܥܚ ܥܠ ܚܕܐ ܩܪܝܬܐ ܐܚܪܬܐ ܒܣܦܪܐ ܝܘܚ ܒܬ ܗܘܝܐ ܠܢ ܡܢ ܩܫܝܫܢ ܡܘܚܒܐ، ܩܫܝܫܐ ܐܢܕܪܝܘܣ ܝܢ ܐܢܕܪܘܣ. ܐܕܝܐ ܒܫܕܪܢ ܩܐ ܕܝܘܟ، ܓܒܝ. ܒܬ ܗܘܚ ܡܢ ܥܡܗ ܚܙܚ ܐܢܝ ܡܢ ܗܠܒܬ ܗܘܝܐ ܓܘ ܟܠܗ ܓܡܥܝܬ̈ܐ ܐܘܢ ܙܐ، ܪܒܝ ܩܫܐ، ܚܙܚ ܐܘܢ ܩܐ ܕܝܢ ܡܘ ܒܬ ܗܩܐ ܡܢ ܕܡܓܕ ܩܘܡܬܐ ܕܗܘܐ ܠܗ ܥܠ ܒܢܝ̈ ܐܘܡܬܢ، ܐܝܬܠܢ ܗܝܒܝ ܩܕ ܐܗܐ ܩܘܡܬܐ ܠܐ ܗܘܝܐ ܐܙܠܐ ܒܘܫ ܪܚܩܐ، ܩܕ ܗܘܝܐ ܐܗܐ ܕܘܪܫܐ ܒܝܠ ܡܬܘܬ̈ܐ. ܐܚܢܢ ܒܝܕܥܝܐ ܝܘܚ ܐܢܫ̈ܐ ܕܡܬܐ ܕܝܢ، ܡܬܘܬ̈ܐ ܕܝܢ ܬܡܐ، ܗܡܫܐ ܚܝܐ ܝܢܐ ܒܚܘܒܐ ܘܫܠܡܐ. ܐܝܢܐ ܐܝܡܢ ܕܒܡܛܝܐ ܝܠܗ ܣܟܝܢܬܐ ܠܓܪܡܐ، ܐܢܐ ܗܡܘܢܐ ܝܘܢ ܠܐ ܫܬܩܝ ܘܠܐ ܟܠܝ ܥܠ ܟܠ ܚܕ ܡܢܕܝ ܠܐ ܩܢܘܢܝܐ، ܐܝܡܢ ܕܥܒܪܐ ܝܢܐ ܓܘ ܡܬܘܬ̈ܐ ܒܒܢܝܐ ܐܘܪܚܐ ܠܐ ܩܢܘܢܝܐ. ܒܬ ܟܠܝ ܗܝ ܟܠܝܬܐ، ܒܬ ܡܚܙܝ ܠܗ ܗܝ ܟܠܝܬܐ ܕܝܗ ܡܢܝ ܕܗܘܐ. ܐܝܢܐ ܓܪܘܒܐ ܝܢܐ ܒܬ ܐܙܠܝ ܐܘܪܚܐ ܩܢܘܢܝܐ. ܩܐ ܒܘܬ ܗܕܟ ܒܢܝ̈ ܐܘܡܬܐ ܡܘܚܒ̈ܐ، ܒܚܙܝܐ ܝܘܚ ܡܢ ܩܕܡ ܚܕܟܡܐ ܝܪ̈ܚܐ ܓܘܪܒ ܠܗܘܢ ܚܝܢ̈ܐ ܕܡܬܘܬ̈ܐ ܕܢܗܠܐ ܩܕ ܡܛܝ ܘܦܠܛܝ ܬܓܠܝܬ̈ܐ ܡܚܙܝ ܠܐ ܪܙܝܘܬܐ ܩܐ ܫܘܠܛܢܐ ܕܐܩܠܝܡܐ. ܗܪ ܒܕܗܝ ܥܕܢܬܐ ܒܚܙܝܐ ܝܘܚ ܫܘܠܛܢܐ ܝܢ ܦܘܠܝܣܐ ܝܢ ܐܢ ܦܫܡܪܓܐ ܩܕ ܝܢܐ ܓܘ ܕܗܝ ܦܢܝܬܐ، ܐܝܟ ܡܕܘܥܐ ܝܢܐ ܩܕ ܐܝܬܠܗܘܢ ܚܝܠܐ ܓܘ ܕܗܝ ܦܢܝܬܐ، ܒܟܢܢܐ ܓܘ ܐܘܪ̈ܚܬܐ ܘܠܐ ܝܢܐ ܒܫܒܩܐ ܩܕ ܨܠܝ ܦܠܛܝ ܬܓܠܝܬܐ ܩܕ ܝܗܘܐ ܩܘܠܐ ܨܠܝ ܗܘܐ ܓܘ ܐܪܒܝܠ. ܩܐ ܒܘܬ ܗܕܟ ܐܚܢܢ ܠܐܟܐ ܓܘ MBSAT ܚܕ ܚܘܪܙܐ ܦܪܝܫܐ ܥܒܕ ܠܢ ܥܠ ܕܐܗܐ ܢܣܒܬ، ܘܗܪ ܗܕܟ ܙܐ ܚܘܪܙܐ ܐܚܪܢܐ ܦܪܝܫܐ ܦܝܫܐ ܝܢܐ ܡܘܚܙܝܐ ܥܠ MBSAT، ܩܕ ܒܢܝ̈ ܐܘܡܬܢ ܓܘ ܬܓܠܝܬ̈ܐ، ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܦܝܫܠܗܘܢ ܦܠܝܛܐ ܘܡܘܚܙܐ ܠܗܘܢ ܪܙܝܘܬܐ. ܟܠܐ ܐܚܟܝ ܚܕ دقيقة ܓܒܝ ܠܐ ܝܘܢ ܒܝܕܥܝܐ، ܣܒܒ ܗܕܝܐ ܗܘܡܙܡ ܠܝ ܡܢܗ ܡܢ ܩܕܡ ܚܕܟܡܐ، ܠܐ ܝܘܢ ܒܝܕܥܝܐ. ܐܢ ܡܫܩ ܠܗ ܚܕ ܡܢܝܚܬܐ ܓܒܝ، ܐܝܬܠܢ، ܡܫܩ ܠܗ ܚܕ ܡܢܝܚܬܐ؟ ܐܘܟܝ. ܒܐܙܠܚ ܚܕ ܡܢܝܚܬܐ ܒܢܝ̈ ܐܘܡܬܐ ܡܘܚܒ̈ܐ، ܐܚܢܢ ܒܬ ܓܪܒܚ ܩܪܚ ܩܐ ܪܒܝ ܩܫܐ ܐܢܕܪܝܘܣ ܩܕ ܝܠܗ ܡܢ ܢܗܠܐ ܒܓܢܗ. ܘܐܢܐ ܗܡܘܢܐ ܝܘܢ ܩܕ ܗܘܝܐ ܝܠܗ ܓܘ ܟܠ ܓܡܥܝܬ̈ܐ ܕܒܢܝ̈ ܐܘܡܬܢ ܬܡܐ، ܚܝܢ̈ܐ ܕܡܬܘܬ̈ܐ ܕܢܗܠܐ، ܗܘܝܐ ܝܠܗ ܓܘ ܓܡܥܝܬ̈ܐ ܡܢܗ، ܒܬ ܫܡܥܚ ܡܢܗ ܐܝܟ ܚܝܢ̈ܐ ܕܐܢ، ܝܢ ܕܗܝ ܦܢܝܬܐ ܕܢܗܠܐ، ܚܙ ܐܘܢ ܡܘܦܩܐ ܩܐ ܕܝܢ، ܘܟܠܝܬܐ ܡܘܕܝ ܒܬ ܗܘܝܐ ܡܢ ܒܬܪ ܐܗܐ ܩܛܥܬܐ، ܝܢ ܩܛܥܬܐ ܕܒܪܩܐ ܩܕ ܗܘܐ ܠܗ ܓܘ ܚܕ ܡܢ ܡܬܘܬ̈ܢ ܬܡܐ، ܐܢܐ ܒܚܫܒܢ ܓܘ ܚܠܝܠܢ̈ܐ، ܠܐ ܗܘܢ ܓܠܛܐ. ܓܪܘܒܐ ܩܕ ܡܛܚ ܐܠܗ، ܐܝܢܐ ܥܠܬܐ ܕܦܫܡܬܐ ܠܐ ܝܠܗ ܒܝܕܥܝܐ ܩܕ ܐܘܪܚܐ ܕܬܠܦܘܢ ܠܐ ܝܠܗ ܒܪܚܫܐ ܕܘܙ، ܐܝܢܐ ܒܫܩܠܚ ܚܕ ܡܢܝܚܬܐ، ܒܢܝ̈ ܐܘܡܬܢ ܡܘܚܒ̈ܐ، ܘܒܬ ܕܥܪܚ ܥܡܘܟܘܢ ܩܕ ܡܬܚܐ ܕܩܝܩܐ ܟܪܝܐ. ܦܘܫܘܢ ܥܡܢ. ܐܘܡܬܢ ܒܩܪܝܐ ܒܢܘܢ̈ܐ ܫܪܝܪ̈ܐ، ܨܠܝ ܠܐܓܘܢܐ ܟܠ ܘܝܚܝܪ̈ܐ. ܒܬܪ ܓܘܢܚܐ ܘܩܛܠܐ ܪܕܘܦܝܐ ܣܝܦ̈ܐ، ܥܠܡ ܚܝܐ ܝܠܗ ܦܘܚܐ ܫܘܚܠܦ̈ܐ. ܡܩܪܘܒܐ ܡܓܢ ܩܬܢ ܚܕ ܦܘܪܣܐ، ܕܗܘܚ ܫܘܬܦ̈ܐ ܟܬܒܬܐ ܕܢܡܘܣܐ. ܗܐ ܚܠܩܢ ܡܘܬܒܐ ܐܕܝܘܡ ܒܐܝܕܬܢ، ܨܒܝܢܢ ܦܪܫܡܚ ܕܥܬܝܕ ܩܐ ܐܘܡܬܢ. ܐܝܬܘܬܢ ܒܐܪܥܐ ܫܘܚܠܦ̈ܐ ܩܪܝܐ، ܒܠܘܪ ܠܕܢܝܫܐ ܟܠ ܐܘܡܬܢܝܐ. ܨܒܘܬܢ ܛܠܒܐ ܝܠܗ ܟܠܚ ܒܥܒܝܘܬܐ، ܥܒܝܘܬܐ ܡܫܘܚ ܐܘܪܚܐ ܠܚܐܪܘܬܐ. ܨܒܘܬܢ ܛܠܒܐ ܝܠܗ ܟܠܚ ܒܥܒܝܘܬܐ، ܥܒܝܘܬܐ ܡܫܘܚ ܐܘܪܚܐ ܠܚܐܪܘܬܐ. ܥܕܢܐ ܝܠܗ ܕܫܡܛܚ ܢܝܪܐ ܕܣܟܠܘܬܢ، ܦܪܫܐ ܐܝܩܪܐ ܩܐ ܗܝܝܘܬܢ. ܥܕܢܐ ܝܠܗ ܕܡܬܒܚ ܢܘܩܙ̈ܐ ܠܐܬܘܬ̈ܐ، ܕܡܨܚ ܫܪܪܚ ܟܠ ܚܙܝܬ̈ܐ. ܥܕܢܐ ܝܠܗ ܕܡܬܒܚ ܢܘܩܙ̈ܐ ܠܐܬܘܬ̈ܐ، ܡܨܚ ܫܪܪܚ ܟܠ ܚܙܝܬ̈ܐ. ܐܘܡܬܢ ܒܩܪܝܐ ܒܢܘܢ̈ܐ ܫܪܝܪ̈ܐ، ܨܠܝ ܠܐܓܘܢܐ ܟܠ ܝܚܝܪ̈ܐ. ܒܬܪ ܓܘܢܚܐ ܘܩܛܠܐ ܘܪܕܘܦܝܐ ܕܣܝܦ̈ܐ، ܥܠܡ ܚܝܐ ܝܠܗ ܦܘܚܐ ܫܘܚܠܦ̈ܐ. ܒܬܪ ܓܘܢܚܐ ܘܩܛܠܐ ܘܪܕܘܦܝܐ ܕܣܝܦ̈ܐ، ܥܠܡ ܚܝܐ ܝܠܗ ܦܘܚܐ ܫܘܚܠܦ̈ܐ. ܡܫܟܚܚ ܣܘܡܣܡܐ ܠܥܠܬܐ ܕܫܒܬܘܬܢ، ܘܠܐ ܕܩܪܒܢܚ ܒܪܢܝܐ ܘܚܘܫܒ̈ܐ، ܟܠܐ ܒܚܕ ܣܕܪܐ ܓܘ ܟܠ ܩܪܒܐ. ܘܠܐ ܠܪ̈ܫܢܐ ܕܚܒܛܝ ܠܚܘܪܪܐ، ܠܐ ܒܢܝ ܣܒܪܐ ܕܥܡܐ ܠܒܘܪܗܪܐ. ܘܠܐ ܠܪ̈ܫܢܐ ܕܚܒܛܝ ܠܚܘܪܪܐ، ܠܐ ܒܢܝ ܣܒܪܐ ܕܥܡܐ ܠܒܘܪܗܪܐ. ܣܢܝܩܐ ܝܘܚ ܡܕܒܪ̈ܢܐ ܒܨܒܘܬܢ ܕܒܝܩܐ، ܓܢܐ ܝܠܗ ܛܫܝ ܒܪܡܡܠܐ ܣܦܝܩܐ. ܣܢܝܩܐ ܝܘܚ ܠܦܩܘܕܐ ܕܓܒ̈ܐ ܘܫܘܬܐܣ̈ܐ، ܢܛܪܝ ܠܗ ܐܘܡܬܢ ܓܘ ܡܚܐ ܘܦܘܪܦܣܐ. ܣܢܝܩܐ ܝܘܚ ܠܦܩܘܕܐ ܕܓܒ̈ܐ ܘܫܘܬܐܣ̈ܐ، ܢܛܪܝ ܠܗ ܐܘܡܬܢ ܓܘ ܡܚܐ ܘܦܘܪܦܣܐ. ܪܥܝܐ ܕܓܒܝ̈ܐ ܕܗܘܝ ܨܠܝܠܐ، ܪܒܝ ܠܚܕ ܓܒܐ ܕܪܫܐ ܒܛܝܠܐ. ܪܫܡܝ ܢܡܘܣܐ ܙܝܕ ܩܡ ܙܗܝܪܘܬܐ، ܫܪܚ ܡܙܠܬܢ ܐܘܪܚܐ ܕܚܐܪܘܬܐ. ܘܪܫܡܝ ܢܡܘܣܐ ܙܝܕ ܩܡ ܙܗܝܪܘܬܐ، ܫܪܚ ܡܙܠܬܢ ܐܘܪܚܐ ܕܚܐܪܘܬܐ. ܐܘܡܬܢ ܒܦܪܥܝܐ ܕܢܘܢ̈ܐ ܫܪܝܪ̈ܐ، ܨܠܝ ܠܐܒܘܢܐ ܟܠܗ ܝܚܝܪ̈ܐ، ܒܪ ܓܘܢܚ̈ܐ ܘܩܛܠ̈ܐ ܘܪܕܘܦܝܐ ܕܣܝܦ̈ܐ، ܥܠܢ ܚܝܐ ܝܠܗ ܦܘܚܐ ܕܫܘܚܠܦ̈ܐ. ܒܪ ܓܘܢܚ̈ܐ ܘܩܛܠ̈ܐ ܘܪܕܘܦܝܐ ܕܣܝܦ̈ܐ، ܥܠܢ ܚܝܐ ܝܠܗ ܦܘܚܐ ܕܫܘܚܠܦ̈ܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܒܕܝܪܐ ܝܘܚ ܚܕܐ ܓܗܐ ܐܚܪܬܐ ܥܡܘܟܘܢ. ܗܙܪܢ ܥܡܢ ܝܠܗ ܩܫܝܫܢ ܡܘܚܒܐ ܐܪܟܢ ܝܥܩܘܒ ܐܢܕܪܝܘܣ ܡܝܟܐܝܠ ܡܢ ܦܢܝܬܐ ܕܢܗܠܐ. ܪܒܝ ܩܫܐ، ܫܠܡܐ ܥܠܘܟ. ܒܫܝܢܐ، ܒܫܝܢܐ ܪܒܝ ܙܝܥܐ. ܪܒܝ، ܡܢ ܩܕܡ ܟܡܐ ܣܥܬ̈ܐ ܫܡܥ ܠܢ ܩܕ ܐܘܪ̈ܚܬܐ ܕܚܕܟܡܐ ܡܢ ܒܢܝ̈ ܥܡܢ ܦܝܫ ܠܗ ܕܒܝܩܬܐ ܘܒܪܩܐ ܒܫܢ̈ܐ ܩܛܝܥ̈ܐ ܡܢ ܚܕ ܡܢ ܡܬܘ̈ܬܐ ܕܝܢ، ܗܡܘܢܐ ܝܘܢ ܕܝܗܘܐ ܕܚܠܝܠܢ̈ܐ. ܐܚܬܘܟܘܢ ܚܝܢ̈ܐ ܕܦܢܝܬܐ ܓܘܠܐ. ܓܘܠܐ، ܦܚܠܬܐ. ܕܐܟܝ ܝܬܘܢ ܒܚܙܝܐ، ܕܐܟܝ ܚܙܐ ܠܘܟܘܢ ܐܝܐ ܟܠܝܬܐ ܕܩܛܥܬܐ ܕܒܪܩܐ ܘܟܠܝܬܐ ܕܕܒܩܬܐ ܕܐܘܪ̈ܚܬܐ ܕܥܡܐ ܝܢ ܚܝܢ̈ܐ ܕܦܢܝܬܐ ܕܢܗܠܐ؟ ܡܢܕܝ ܩܕܡܝܐ ܒܥܝܢ ܐܡܪܢ ܫܠܡܐ ܥܡܘܟܘܢ، ܩܐ ܟܠܗ ܐܘܡܬܝ ܐܬܘܪܝܬܐ ܕܝܠܗ ܐܝܟܐ ܕܝܠܗ ܒܚܝܐ. ܐܚܢܢ ܗܠܒܬ ܐܢܫ̈ܐ ܕܢܗܠܐ، ܐܢܐ ܫܢ̈ܐ ܐܚܪ̈ܝܐ ܒܪܩܐ ܡܛܐ ܠܗ ܐܠܝܢܝ. ܘܐܝܟ ܫܡܥ ܠܘܟܘܢ ܐܝܐ ܩܛܥܬܐ ܕܒܪܩܐ ܗܘܐ ܠܗ ܪܒܐ ܪܒܐ ܙܚܡܬ ܩܐ ܕܝܢ، ܩܕ ܪܓܫ ܠܢ ܩܕ ܚܘܟܡܐ ܕܐܩܠܝܡܐ ܩܝܡܐ ܝܠܗ ܪܒܐ ܕܪܩܘܒܠܘܬܐ ܒܘܬ ܚܛܪ ܚܕ ܦܘܠܚܢܐ ܗܘܐ ܠܗ ܓܘ ܡܬܐ ܕܓܘܠܐ. ܬܪܝ، ܐܢ ܬܓܠܝܬܐ ܩܕܡܝܐ ܬܚܪܝܬܘܢ ܠܗ ܩܡ ܟܡܐ ܝܪ̈ܚܐ ܕܗܘܐ ܠܗ. ܕܘܙ. ܐܢ ܬܓܠܝܬܐ ܩܕܡܝܐ ܩܡ ܟܡܐ ܝܪ̈ܚܐ ܐܝܡܢ ܕܦܠܛ ܠܢ ܘܩܡ ܥܪܩܠܝ ܠܢ ܘܚܕܟܡܐ ܡܢܢ ܠܐ ܫܒܩ ܠܗ ܕܦܠܛܚ ܗܘܐ. ܐܝܢܐ ܡܛܐ ܠܗ ܩܠܢ ܡܛܐ ܠܗ ܠUN، ܝܥܢܝ الأمم المتحدة. حتى ܐܘܦ أمم متحدة ܫܡܥ ܠܗ ܐܘܐ ܒܪܩܠܢ. ܘܐܬܐ ܠܗ، ܗܝ ܐܬܐ ܠܗ أمم متحدة، ܐܬܐ ܠܗ ܦܩܕ ܗܘܐ ܠܗ ܩܕ ܥܒܕܐ ܗܘܐ ܬܘܬܐ ܡܢܢ. ܘܐܬܝܐ ܝܠܗ ܩܡ ܠܝܒܐ 10 ܝܘܡܢ̈ܐ، ܩܕ ܐܬܝܐ ܝܠܗ ܐܢܝ ممثلين أمم متحدة ܝܬܝܒܐ ܡܢܢ، ܡܢ ܐܢܐ وجهاء ܕܢܗܠܐ، ܘܡܢ ܡܠܟ ܦܘܠ، ܘܐܢܐ ܝܬܝܒܢ ܥܡܝܗܝ، ܘܚܕܟܡܐ ܓܒ̈ܐ ܝܬܝܒܐ ܗܙܪܢ، ܘܡܘܚܙܐ ܠܢ ܩܐ ܕܝܗܝ ܟܠܗ ܐܢܝ ܕܪܩܘܒܠܘܬܐ ܕܝܠܗ ܩܝܡܐ ܐܢܝ ܫܒܒܢ ܝܥܢܝ ܕܐܢܐ ܡܬܘ̈ܬܐ ܕܢܗܠܐ. ܡܢܕܝ ܩܕܡܝܐ ܣܡܝܪܐ ܒܬܟܐ، ܩܡ ܡܚܙܚ ܠܗ ܐܢ ܘܪܩܢ، ܘܡܘܙܒܛ ܠܢ ܩܕ ܐܘ ܥܦܪܐ ܕܝܢ ܝܠܗ، ܐܝܐ ܚܕ. ܘܬܪܝ، ܡܬܐ ܕܟܫܟܐ، ܐܦ ܐܝ ܕܝܗܘܐ ܙܒܝܛܐ ܠܗ ܐܢܐ ܩܡ ܟܡܐ ܫܢ̈ܐ، ܐܢܐ ܟܡܐ ܫܢ̈ܐ، ܐܝܬܢ ܚܕ ܥܕܢܐ، ܐܓܐ ܝܠܗ ܕܐܝܐ منطقة، ܩܘܠܢ ܙܒܘܢܐ ܝܠܗ ܐܢܐ ܐܪܥܬ̈ܐ ܩܐ ܚܕܟܡܐ ܐܚܪ̈ܢܐ ܢܘܟܪ̈ܝܐ ܘܐܢܝ ܐܪܥܬ̈ܐ ܕܝܢ. ܘܡܬܐ ܕܓܪܕܣܘܠܐ ܐܦ ܐܝ ܕܝܢ ܝܠܗ، ܒܫܡܢ ܝܠܗ. ܘܐܚܪܝܬܐ ܕܗܘܐ ܠܗ ܕܩܘܡ ܠܗ، ܐܝܐ ܡܬܐ ܕܓܘܠܝ ܐܘ ܐܢܫܐ ܐܬܐ ܠܗ ܒܢܐ ܠܗ ܒܝܬܐ ܓܘܗ ܕܝܗ. ܝܥܢܝ ܐܢܐ ܟܠܗ ܩܡ ܡܚܙܚ ܠܗ ܘܪܩܢ ܩܐ UN، أمم متحدة. ܐܝܓܗ ܩܐ ܒܘܬ ܚܛܪ ܕܐܝܐ، أمم متحدة ܫܩܠ ܠܗ ܦܘܣܩܢܐ ܩܕ ܫܕܪܝ ܠܢ خبير دولي. خبير دولي ܒܐܢܝ ܝܘܡܢ̈ܐ ܒܬ ܡܛܐ، ܒܬ ܚܙܐ ܘܒܬ ܡܨܚܨܐ. ܚܙܚ ܐܢܐ ܡܢܕܝܢ̈ܐ ܕܘܙ ܗܘܝܐ ܝܠܗ ܓܘ ܢܗܠܐ ܘܓܘ ܫܘܦܢ̈ܐ ܐܚܪ̈ܢܐ، ܝܢ ܓܘ ܙܟܘ، ܝܢ ܓܘ ܡܕܝܢܬ̈ܐ ܐܚܪ̈ܢܐ ܕܐܡܝܕܝܐ. ܩܕܡܝܬܐ ܡܫܪܐ ܠܗ ܡܢ ܢܗܠܐ. ܐܝܓܗ ܩܐ ܒܘܬ ܚܛܪ ܗܕܟ، ܐܝܡܢ ܚܘܟܡܐ ܕܐܩܠܝܡܐ ܫܡܥ ܠܗ ܩܕ ܐܘ خبير دولي ܒܐܬܝܐ ܝܠܗ ܩܕ ܡܨܚܨܐ ܠܕܐܢܝ ܡܢܕܝܢ̈ܐ، ܪܫܐ ܕܐܩܠܝܡܐ ܫܕܘܪܐ ܝܠܗ ܘܐܝܟ ܦܘܩܕ ܠܗ ܪܒܝ ܓܘܢܝ، ܝܬܝܒܐ ܗܘ ܘܪܒܝ ܝܘܢܬܢ ܟܢܐ ܡܢ ܪܫܐ ܕܐܩܠܝܡܐ ܩܕ ܝܗܒܠ ܗܘܐ ܠܗ ܚܒܪܐ ܩܕ ܐܢܐ ܒܬ ܫܪܢ ܐܢܐ ܟܠܗ ܩܨܪ̈ܐ. ܫܘܕܪܗ ܐܘ ܒܝܬܐ ܩܡ ܬܠܚ ܠܗ. ܩܕ ܡܘ، ܩܕ ܐܝܡܢ ܕܐܬܐ ܗܘ خبير، ܠܐ ܚܙܐ ܠܗ ܫܘܦܐ ܒܝܬܐ ܒܢܝܐ. ܝܥܢܝ ܠܐ ܚܙܐ ܩܕ ܐܝܟ ܐܢܝ ܙܒܝܛܐ ܝܠܗ ܐܢܐ ܐܪܥܬܢ. ܐܝܢܐ ܐܚܢܝ، أمم متحدة، UN، ܐܝܡܢ ܕܐܬܐ ܠܗ ܥܒܕ ܠܗ ܬܘܬܐ ܡܢܢ، ܗܪ ܗܕܟ ܚܫܬܐ ܠܕܗܘ ܫܘܦܐ ܩܡ ܚܙܐ ܠܗ ܗܘ ܒܝܬܐ، ܘܐܘܦ ܫܟܠܐ ܕܝܗ ܘܠܐ ܓܪܝܫܐ ܠܗ ܟܣܠܗ. ܐܝܬ ܠܗ ܐܢܝ. ܐܝܢܐ ܪܒܝ ܩܫܐ، ܐܝ ܐܚܬܘܟܘܢ ܚܝܢ̈ܐ ܕܡܬܐ ܬܡܐ، ܐܢܐ ܗܡܘܢܐ ܝܘܢ ܐܬ ܗܘܝܐ ܓܘ ܟܠܗ ܓܡܥܝܬ̈ܐ ܩܕ ܦܝܫܐ ܝܢܐ ܩܘܡܐ ܘܗܙܪܢ ܓܘ ܕܐܢܝ ܝܘܡܢ̈ܐ، ܓܘ ܕܐܢܝ ܣܥܬ̈ܐ ܕܕܥܒܪ، ܝܬܝܒܐ ܝܬܘܢ ܗܡܙܡܐ ܝܬܘܢ ܒܝܠ ܥܘܕܠܐ، ܚܝܢ̈ܐ ܕܡܬܐ ܡܢ مختارية ܘܐܢܝ. ܠܝܬ ܒܚܫܒܐ، ܝܥܢܝ ܫܘܠܛܢܐ ܕܐܩܠܝܡܐ ܟܠܐ ܠܗ ܒܪܚܨܘܟܘܢ ܗܕܝܐ ܓܘ ܕܐܝܐ ܢܣܒܬ؟ ܫܘܠܛܢܐ ܗܘ ܡܢܢ ܝܠܗ، ܗܘ ܫܘܠܛܢܐ ܡܢ ܩܢܘܢ ܝܠܗ ܫܘܠܛܢܐ ܦܠܚܐ. ܫܘܠܛܢܐ ܗܘ ܠܗ ܡܪܠܢ ܐܢܐ ܗܩܘܝܬܘܟܘܢ ܝܠܗ، ܐܢܐ ܠܐ ܗܘܝܐ ܐܢܫ̈ܐ ܙܒܛܢ ܝܠܗ. ܒܣ ܐܝܡܢ ܕܝܠܗ ܕܪܝܐ ܠܗ ܩܐ محكمة، ܗܘܝܐ ܝܠܗ محكمة ܐܠܗ، محكمة، ܐܝܡܢ ܕܝܠܗ ܕܪܝܐ ܠܗ محكمة، محكمة ܗܘ ܠܗ ܥܪܩܘܠ ܐܠܗ. ܟܠ ܝܪܚܐ ܗܘ ܠܗ ܡܐܓܘܠ ܐܠܗ محكمة. ܚܕ ܓܗܐ محكمة ܩܡ ܕܪܝ ܠܗ ܒܣܪܣܢܓ. ܣܪܣܢܓ ܬܪܝ ܝܪ̈ܚܐ، ܬܠܬܐ ܝܪ̈ܚܐ، ܚܪܬܐ ܩܡ ܢܩܠܝ ܠܗ ܠܥܩܪܐ. ܘܠܥܩܪܐ ܗܘ ܠܗ ܡܐܓܘܠ ܐܠܗ محكمة، ܝܥܢܝ ܥܒܕܐ ܝܠܗ مماطلة. ܥܒܕܐ ܝܠܗ مماطلة ܗܘ ܫܘܠܛܢܐ ܘܚܘܟܡܐ ܘܩܢܘܢܐ، ܗܘ ܟܠܗ ܡܢܢ ܝܠܗ. ܣܒܒ ܘܪܩܐ ܕܝܢ ܟܠܗ ܕܘܙ ܝܠܗ. ܟܠܗ ܘܪܩܐ ܕܝܢ ܡܢ 60، ܡܢ 40، ܐܢܐ ܐܪ̈ܥܬܐ ܝܠܗ ܕܡܫܝܚܝ̈ܐ. ܗܘ ܠܗ ܟܬܝܒܐ ܓܘܝܗܝ ܐܢܐ ܐܪ̈ܥܬܐ ܕܐܬܘܪ̈ܝܐ ܝܠܗ. ܝܥܢܝ ܚܘܟܡܐ ܡܢܢ ܝܠܗ. ܒܣ ܡܘ، ܗܘ ܠܗ محكمة ܐܓܘܠ ܐܠܗ، ܝܪܚܐ ܩܐ ܝܪܚܐ ܢܩܘܠ ܠܗ ܡܢ ܕܗܝ محكمة، ܚܫܐ ܠܕܐܚܪܬܐ ܝܠܗ. ܡܢ ܗܕܟ ܝܠܗ ܥܪܩܘܠ ܐܠܗ ܐܢܐ ܡܢܕܝܢ̈ܐ. ܗܠܒܬ ܒܥܝ ܡܣܩܕܝ ܠܘܟܘܢ. ܗܕܟ ܩܪܐ ܠܢ ܩܐ، ܗܐ، ܗܐ. ܐܝ ܒܥܝ ܡܣܩܕܝ ܠܢ، ܒܥܝ ܡܣܩܕܝ ܠܢ، ܡܪܝܚܝ ܠܗ، ܡܪܝܚܝ ܠܗ، ܐܝܟ ܕܥܒܕ ܠܗ ܩܐ ܕܐܝ ܣܡܝܪܐ ܒܬܟܐ. ܥܒܕ ܠܗ ܩܐ ܣܡܝܪܐ ܒܬܟܐ، ܩܡ ܡܪܝܚܝ ܠܗ، ܩܡ ܡܪܝܚܝ ܠܗ، ܡܘ ܐܡܝܪܗ؟ ܡܘ ܫܩܠ ܠܗ ܦܘܣܩܢܐ؟ ܩܐ ܒܬܟܐ ܡܘ ܐܡܝܪܗ؟ ܐܡܝܪܗ ܐܚܢܢ ܒܬ ܝܗܒܚ ܠܘܟܘܢ ܐܪ̈ܥܬܐ ܐܚܪ̈ܢܐ، ܘܦܪܥܚ ܠܘܟܘܢ تعويض ܠܕܐܢܐ ܐܪ̈ܥܬܐ ܕܝܠܗ ܫܩܝܠܐ ܠܗ ܐܢܐ ܩܘܪ̈ܕܝܐ، ܐܢܐ ܫܒܒ̈ܐ. ܘܗܠ ܐܕܝܐ، ܘܗܠ ܐܕܝܐ، ܐܦ ܚܨܝܬܐ ܠܐ ܝܠܗ ܝܗܒܐ ܩܐ ܐܢܫ̈ܐ ܕܪܒܬܟܐ ܚܕ ܕܘܟܬܐ ܐܚܪܬܐ، ܘܠܐ ܚܕ ܪܒܝ ܩܫܐ، ܒܫܡܥܐ ܝܘܬ؟ ܩܠܐ ܩܛܥ ܠܗ. ܪܒܝ ܩܫܐ، ܡܢܢ ܝܘܬ؟ ܗܠܒܬ ܒܢܝ̈ ܡܘܚܒ̈ܐ، ܒܝܕܥܝܐ ܩܕ ܝܢܐ ܓܘ ܡܬܘܬ̈ܐ، ܒܚܫܒܢ signal ܕܝܗ ܪܒܐ ܒܨܘܪܐ ܝܠܗ، ܐܢܐ ܗܡܘܢܐ ܝܘܢ ܒܬ ܓܪܒܚ ܡܛܚ ܠܘܟ ܚܕܐ ܓܗܐ ܐܚܪܬܐ، ܓܒܐ ܠܐ ܗܘܝ ܙܚܡܬ ܩܪܬ ܗܘܐ ܩܐ ܕܝܢ ܚܕܐ ܓܗܐ ܐܚܪܬܐ، ܚܬܡܚ ܗܘܐ ܠܗ ܬܦܩܬܐ ܡܢܗ ܒܚܕ ܒܘܩܪ̈ܐ ܐܚܪ̈ܢܐ ܕܦܪܩܚ ܠܗ. ܗܠܒܬ ܪܒܝ ܩܫܐ ܠܐܟܐ ܡܕܘܥܐ ܝܠܗ ܩܕ ܫܘܠܛܢܐ ܗܘܝܐ ܝܠܗ ܥܡܗ ܓܘ ܕܐܢܝ ܦܘܣܩܢ̈ܐ، ܐܝܢܐ ܥܠܬܐ ܕܦܫܡܬܐ ܝܠܗ ܐܝܡܢ ܕܡܛܝܐ ܝܠܗ ܥܠ court، ܡܛܝܐ ܝܠܗ ܥܠ محكمة، ܝܢ ܥܠ دادگاه، ܒܡܛܝܐ ܝܠܗ ܬܡܐ، ܡܪܩܘܠܐ ܝܢܐ مسألة ܒܬܪ ܚܕ ܝܪܚܐ، ܒܬܪ ܬܪܝ ܝܪ̈ܚܐ، ܝܢ ܫܕܘܪܐ ܝܢܐ ܗܝ court ܠܚܕܐ ܡܕܝܢܬܐ ܐܚܪܬܐ، ܘܡܪܝܘܚܐ ܝܢܐ مسألة ܩܕ ܡܣܩܕܝ ܠܗܘܢ، ܩܕ ܥܕܢܐ ܓܢܒܝ ܡܢܗ، ܩܕ مسألة ܝܪܝܟܐ، ܝܢ ܐܢ ܕܝܠܗ ܒܝܬܐ، ܝܢ ܕܝܠܗ ܚܕ ܡܢܕܝ ܐܚܪܢܐ، ܩܕ ܦܐܫ ܡܘܟܡܠܐ ܗܠ ܕܗܝ ܥܕܢܬܐ، ܪܒܐ ܡܢܕܝܢ̈ܐ ܒܬ ܦܝܫܝ ܐܬܝܐ ܠܐܝܬܘܬܐ ܡܢ ܒܬܪ ܗܕܟ. ܪܒܝ ܩܫܐ، ܫܠܡܐ ܚܕܐ ܓܗܐ ܐܚܪܬܐ. ܫܡܥܝܢ ܝܘܢ. ܐܝ ܪܒܝ، ܒܫܡܥܝܢ ܝܘܬ؟ ܫܡܥܝܢ، ܗܐ. ܪܒܝ، ܚܕ ܒܘܩܪܐ ܐܚܪܢܐ، ܝܥܢܝ ܗܕܝܐ ܐܢܬ ܝܘܬ ܩܫܝܫܐ ܕܗܝ ܡܪܥܝܬܐ ܕܒܢܝܬܐ ܕܢܗܠܐ، ܘܒܫܢ̈ܐ ܚܝܬܘܢ ܬܡܐ ܐܝܟ ܕܡܘܕܟܪܘܟ. ܐܚܢܢ ܙܕܘܥܬܢ ܠܐܟܐ ܓܘ ܓܠܘܬܐ ܡܨܚ ܬܢܚ، ܠܐ ܒܥܝܚ ܦܝܫܬܐ ܕܠܒܐ ܗܘܝܐ ܒܝܠܘܟܘܢ ܒܝܠ ܡܬܘܬ̈ܐ، ܒܝܠ ܫܒܒ̈ܢ ܩܘܪ̈ܕܝܐ. ܐܝܬܠܢ ܐܘ ܡܢܕܝ ܐܚܢܢ ܠܐܟܐ ܒܙܕܥܝܐ ܝܘܚ ܡܢܗ، ܠܐ ܗܘܝ ܚܕ ܦܝܫܬܐ ܕܠܒܐ ܒܝܠܘܟܘܢ ܚܝܢ̈ܐ ܕܡܬܘܬ̈ܐ. ܐܗܐ ܫܘܠܛܢܐ، ܝܥܢܝ ܐܢܐ ܡܢܕܝܢ̈ܐ ܫܘܠܛܢܐ ܒܬ ܫܪܐ ܠܗ ܩܢܘܢܐܝܬ. ܟܡܐ ܒܚܫܒܐ ܝܘܬ ܐܗܐ ܦܝܫܬܐ ܕܠܒܐ ܠܐ ܗܘܝܐ ܒܝܠ ܡܬܘܬ̈ܐ ܕܝܘܟܘܢ ܘܕܝܗܝ ܫܒܒ̈ܢ؟ ܪܒܝ ܙܝܥܐ، ܐܚܢܢ ܗܡܫܐ ܟܐ ܡܚܙܚ ܚܘܒܐ ܩܐ ܟܠܗ ܫܒܒ̈ܢ. ܕܘܙ. ܩܐ ܟܠܗ ܫܒܒ̈ܢ ܟܐ ܡܚܙܚ ܚܘܒܐ ܘܫܒܒܘܬܐ، ܫܒܒܘܬܐ ܐܝܟ ܕܝܠܗ ܡܠܦܢܐ ܡܘܠܦܢ ܠܢ ܡܫܝܚܐ. ܗܘ ܡܪܢ ܕܝܠܗ ܡܘܠܦܢ ܠܢ ܡܚܒ ܫܒܒܗ ܐܝܟ ܓܢܗ. ܐܚܢܢ ܫܒܒ̈ܐ ܐܝܟ ܐܚܘܢܘ̈ܬܐ ܟܐ ܚܙܚ ܠܗ. ܐܢܐ ܘܟܡܐ ܙܘܕܐ ܐܢܐ ܕܒܟܪܡܢܝܐ، ܪܒܐ ܡܢܝܗܝ ܐܝܬܠܗ ܚܩܠܬ̈ܐ ܕܝܢ، ܐܪܥܬ̈ܐ ܕܝܢ، ܩܐ ܕܐܢܝ ܝܗܒܚ ܠܗ، ܒܐܢܝ ܙܪܥܝ ܠܗ، ܒܦܠܚܝ ܠܗ ܘܩܕ ܩܢܝ ܡܢܝܗܝ. ܝܥܢܝ ܝܗܒܚ ܠܗ ܦܠܕܘܬܐ، ܣܝܩܐ ܐܝܟ ܐܡܪܚ ܠܗ. ܝܥܢܝ ܐܝܬܠܢ ܫܒܒܘܬܐ ܡܢܝܗܝ ܪܒܐ ܪܒܐ. ܒܣ ܡܘܕܝ ܝܠܗ ܥܠܬܐ؟ ܥܠܬܐ، ܐܚܪܢܐ ܪܒܐ ܝܠܗ، ܪܒܐ ܛܡܥܟܪ̈ܐ، ܝܥܢܝ ܐܢܝ ܛܡܘܥܐ ܝܠܗ ܠܕܐܢܝ ܐܪ̈ܥܬܢ، ܐܪ̈ܥܬܢ ܪܒܐ ܪܒܐ ܫܡܝܢܐ ܝܠܗ. ܦܐ ܛܡܘܥܐ ܝܠܗ ܠܕܐܢܝ ܐܪ̈ܥܬܢ، ܒܐܡܪܐ ܐܚܢܢ ܫܒܒ̈ܐ ܝܘܚ، ܐܚܢܢ ܩܘܪܒܐ ܝܘܚ، ܐܢܐ ܐܬܘܪ̈ܝܐ ܐܢ ܓܘ ܡܪܩܝ ܡܐܟܐ، ܐܢ ܡܗܓܪܝ ܡܐܟܐ، ܠܐ ܦܝܫܝ ܐܟܐ، ܐܚܢܢ ܫܒܒ̈ܐ، ܐܚܢܢ ܐܢ ܩܕܡܝܐ ܩܕ ܦܝܫܝ ܩܐ ܕܝܢ ܐܢܐ ܐܪ̈ܥܬܐ. ܐܝܐ ܛܡܥܟܪܘܬܐ ܝܢ ܠܕܝܐ ܝܠܗ، ܒܣ ܒܙܒܛܢܝ ܠܗ ܐܝܐ ܐܪ̈ܥܬܢ. ܐܝܢܐ ܐܚܪܬܐ ܠܐ، ܐܚܢܢ ܪܒܐ ܪܒܐ ܚܘܒܢܚ ܡܢܝܗܝ، ܘܪܒܐ ܪܒܐ ܫܒܒܘܬܐ ܝܗܒܠܚ ܡܘܚܕܕܐ ܡܢܝܗܝ، ܘܪܒܐ ܝܘܚ ܫܩܠܚ ܘܝܗܒܠܚ ܡܢܝܗܝ، ܐܪ̈ܥܬܢ ܝܗܒܚ ܠܗ ܩܐ ܕܐܢܝ، ܙܪܥܝ ܠܗ، ܝܥܒܕܝ ܠܗ، ܝܦܠܚܝ ܠܗ. ܝܥܢܝ ܐܝ ܩܪܒܝܘܬܐ ܐܝܬܢ ܒܝܠܘܟܘܢ ܪܒܝ؟ ܒܨܪ ܡܢܗ. ܐܝ ܩܪܒܝܘܬܐ ܐܝܬܢ؟ ܒܝܢܐ؟ ܐܝ ܩܪܒܝܘܬܐ ܐܝܬ؟ ܪܒܐ ܪܒܐ ܩܘܪܒܝܘܬܐ ܐܝܬܢ، ܪܒܐ. ܪܒܐ ܩܘܪܒܝܘܬܐ، ܒܣ ܡܘ ܥܠܬܐ ܝܠܗ ܐܝܐ ܕܝܠܗ ܒܐܡܪܐ، ܐܢܝ ܒܚܙܝܐ ܝܢܐ ܠܐܟܐ ܕܐܝܟ ܒܨܪܐ، ܠܐܟܐ، ܘܠܝܬܢ ܚܝܠܐ، ܘܦܝܫܐ ܙܒܘܢܐ، ܒܐܡܪܐ ܝܠܗ ܚܘܫ ܐܚܢܢ ܙܒܛܢܚ ܠܗ ܐܕܝܘܡ، ܩܡ ܡܢ ܟܡܠ. ܐܚܢܢ ܫܒܒ̈ܐ ܩܕ ܙܒܛܢܚ ܠܗ، ܐܝܟ ܕܐܘܐ ܒܝܬܐ ܕܐܚܢܢ ܒܢܝ ܠܗ، ܬܡܐ ܐܝܟ ܩܡ ܐܡܪܚ ܪܒܝ ܓܘܢܝ، ܒܐܡܪܐ ܒܢܐ ܠܗ ܒܝܬܐ ܘܐܢܝ ܐܝܬ ܗܘܐ ܠܗ ܗܝܒܝ ܩܕ ܒܢܝ ܗܘܐ 15، 20 ܒܬ̈ܐ ܐܚܪ̈ܢܐ ܩܕ ܬܡܐ ܩܕ ܐܬܝ ܗܘܐ، ܡܬܝ ܗܘܐ ܠܗ ܐܩܠܐ ܕܫܘܦܐ. ܝܥܢܝ ܫܘܦܐ ܕܐܩܠܐ ܪܒܝ، ܡܬܝ ܗܘܐ ܠܗ ܩܕ ܙܒܛܢܝ ܗܘܐ ܢܗܪܐ. ܪܒܝ، ܚܕ ܡܢܕܝ ܐܝܬܢ، ܘܗܪ ܐܢܝ ܒܓܢܝܗܝ ܫܘܠܛܢܐ ܕܐܩܠܝܡܐ، ܡܕܒܪܢܐ ܕܐܩܠܝܡܐ، ܡܢ ܩܕܡ ܚܕܟܡܐ ܡܫܡܘܥܐ ܝܘܚ ܗܘܐ ܠܚܕ ܬܦܩܬܐ ܓܘ ܚܕ ܡܕܢ ܦܪܣ ܚܙܘܐ. ܒܓܢܗ ܒܐܡܪܐ ܝܠܗ ܦܪܝܩܐ ܝܠܗ ܗܘ ܙܒܢܐ ܕܕܝܟܬܬܘܪܘܬܐ، ܗܘ ܙܒܢܐ ܕܚܝܠܐ، ܗܘ ܙܒܢܐ ܗܘ ܕܝܠܗ ܙܒܘܢ ܠܐ ܡܨܐ ܗܡܙܡ. ܐܚܢܢ ܙܐ ܝܘܚ ܓܘ ܕܗܝ ܦܨܘܠܬܐ ܩܕ ܠܐ ܝܠܗ ܡܥܢܝܐ ܐܚܢܢ ܠܐ ܝܘܚ ܗܡܙܘܡܐ، ܠܐ ܡܨܚ ܩܝܡܚ، ܠܐ ܡܨܚ ܗܡܙܡܚ. ܐܝܢܐ ܗܡܫܐ ܐܚܢܢ ܗܘܝܐ ܝܘܚ ܒܚܘܒܐ ܘܫܠܡܐ. ܐܝܡܢ ܕܥܕܢܐ ܒܐܬܝܐ، ܐܝܡܢ ܕܥܕܢܐ ܡܛܝܐ، ܚܕ ܡܢܕܝ ܐܚܪܢܐ ܒܬ ܩܘܡ. ܐܝܢܐ ܠܐ ܝܠܗ ܡܥܢܝܐ ܩܕ ܐܚܢܢ ܫܬܝܩܐ ܝܘܚ، ܠܐ ܝܘܚ ܗܡܙܘܡܐ، ܚܫܒܝ ܩܕ ܝܘܚ ܙܒܘܢ. ܐܝܬܢ ܕܘܢܝܐ، ܐܝܬܢ ܬܒܝܠ ܟܠܗ ܓܫܘܩܐ ܝܢܐ، ܦܪܣ ܚܙܘܐ ܐܝܬܢ، ܦܪܝܩܐ ܝܠܗ ܗܘ ܙܒܢܐ ܕܠܝܬ ܗܘܐ internet، ܠܝܬ ܗܘܐ ܬܠܒܙܝܘܢܐ، ܠܝܬ ܗܘܐ ܬܠܝܦܘܢܐ ܩܕ ܡܛܐ ܚܒܪܐ ܒܚܕ دقيقة، ܠܝܬ ܗܘܐ ܩܡܬܐ Skype، ܐܝܢܐ ܐܕܝܘܡ ܝܘܡܐ ܐܝܬܢ. ܟܠ ܚܕ ܩܘܡܬܐ ܙܥܘܪܬܐ ܩܕ ܒܬ ܩܘܡܐ، ܐܚܢܢ ܒܬ ܩܠܐ ܡܪܡܚ ܠܗ ܓܘ ܟܠܗ ܬܒܝܠ. ܠܐ ܚܫܒܝ ܩܕ ܐܚܢܢ ܠܐ ܝܘܚ ܗܡܙܘܡܐ ܩܕ ܝܘܚ ܙܒܘܢ. ܠܐ ܝܘܚ ܙܒܘܢ، ܟܠܝܐ ܝܘܚ ܠܕܗܝ ܐܪܥܐ ܘܘܩܬܘܟܘܢ ܡܘܙܒܛ ܠܘܟܘܢ ܩܕ ܒܬ ܟܠܝܬܘܢ ܘܟܠܝܐ ܝܬܘܢ ܘܐܝܬܢ ܐܢܫܐ ܒܬܪ ܚܨܘܟܘܢ ܓܘ ܓܠܘܬܐ ܪܒܝ. ܦܩܕ. ܕܘܣܝܬ، ܪܒܐ ܕܘܣܝܬ ܪܒܝ ܢܝܢܘܣ. ܐܚܢܢ ܗܪ ܒܬ ܟܠܚ. ܐܢܐ ܐܪܥܬܢ ܝܠܗ. ܐܘܐ ܐܘܦܪܢ ܝܠܗ. ܐܝ ܐܘܡܬܐ ܐܬܘܪܝܬܐ ܐܚܢܢ ܠܐ ܒܥܝܚ ܫܝܛܚ ܠܗ ܡܢ ܕܐܝܐ ܐܪܥܐ. ܐܝܓܗ ܩܐ ܒܘܬ ܚܛܪ ܕܐܝܐ، ܐܝ ܕܐܡܪܐ ديكتاتورية، ديكتاتورية، ܦܪܝܩܐ ܝܠܗ ܗܘ ܝܘܡܐ ديكتاتورية، ܗܘ ܝܘܡܐ ܕܨܕܐܡ ܝܗܘܐ ܦܪܝܩܐ ܝܠܗ. ܐܕܝܘܡ ܝܘܡܐ ܝܠܗ ܐܝܟ ܕܐܡܪܬ ديمقراطية، ديمقراطية، ܡܨܝ ܓܡܝܥܐ ܗܡܙܡܝ، ܐܚܬܘܢ ܕܝܬܘܢ ܬܡܐ ܓܘ ܓܠܝܬܘܢ، ܥܒܪܝܬܘܢ ܓܘ ܕܐܝܐ قصة، ܐܚܬܘܢ ܕܝܬܘܢ ܥܒܪܐ ܘܐܚܬܘܢ ܕܝܬܘܢ ܡܗܝܘܪܐ ܠܢ، ܗܘܝܬܘܢ ܪܒܐ ܪܒܐ ܒܣܝܡܐ، ܩܕ ܐܚܬܘܢ ܡܫܘܬܦ ܠܘܟܘܢ ܥܡܢ، ܡܫܘܬܦ ܠܘܟܘܢ ܥܡܢ ܘܩܠܢ ܐܚܬܘܢ ܩܡ ܡܪܡܝܬܘܢ ܠܗ ܘܩܡ ܡܙܝܕܝܬܘܢ ܠܗ، ܝܥܢܝ ܩܝܪܐ ܕܝܕܢ ܪܒܐ ܪܒܐ ܙܘܕܐ ܒܘܬ ܕܝܘܟܘܢ، ܐܝܡܢ ܩܡ ܡܪܡܝܬܘܢ ܠܗ ܩܠܢ ܩܐ ܕܐܢܝ أمم متحدة، ܘܩܕ ܐܢܝ ܐܬܐ ܠܗ ܘܬܦܩ ܠܗ ܒܝܢ ܘܩܡ ܝܗܒܝ ܠܢ ܗܝܒܝ، ܩܕ ܐܡܪܝ ܕܐܡܝܪܗ ܐܠܢ ܐܚܢܢ ܡܢܘܟܘܢ ܝܘܚ ܘܐܚܢܢ ܕܪܩܘܒܠ ܙܠܘܡܝܐ ܝܘܚ. ܐܝܓܗ ܐܚܢܢ ܬܝܒܝ ܝܘܚ، ܬܝܒܝ ܝܘܚ ܩܕ ܐܢܐ ܫܒܒܢ ܠܐ ܙܠܡܝ ܐܠܢ. ܩܕ ܚܘܟܡܐ ܬܡܐ، ܚܘܟܡܐ ܕܕܘܢܝܐ، ܩܕ ܗܘ ܡܨܐ مسيطر ܐܠܢ ܩܕ ܐܡܪ ܠܗ ܐܚܬܘܢ ܐܢܐ ܟܡܐ ܫܢ̈ܐ ܘܐܬܘܢ ܒܚܝܐ ܐܚܘܢܘܬܐ ܡܚܕܕܐ، ܘܚܝܡܘܢ ܗܠ ܡܘܬܐ ܚܝܡܘܢ ܡܚܕܕܐ ܐܚܘܢܘܬܐ، ܩܕ ܐܚܢܢ ܡܗܝܪܚ ܠܘܟܘܢ. ܐܝܢܐ ܐܢܝ ܩܝܡܝ ܕܪܩܘܒܠ ܕܝܢ، ܐܝܟ ܩܡ ܠܗ ܨܕܐܡ، ܨܕܐܡ ܥܒܕ ܠܗ، ܩܡ ܠܗ ܩܛܠ ܠܗ، ܣܠܒ ܠܗ، ܥܒܕ ܠܗ، ܝܠܗ ܐܢܝ ܐܡܪܝܟܝ̈ܐ ܩܡ ܫܩܠܝ ܠܗ. ܐܝܓܗ ܐܘܐ ܚܘܟܡܐ، ܐܢ ܗܘ ܗܕܟ، ܗܪ ܗܕܟ ܚܕ ܪܫܐ ܕܝܗ. ܐܝܢܐ ܐܢܐ ܬܝܒܝ ܝܘܢ، ܪܫܐ ܕܐܩܠܝܡܐ ܠܐ. ܪܫܐ ܕܐܩܠܝܡܐ ܡܣܥܘܕ ܒܪܙܢܝ، ܓܘܕ ܡܛܒܩ ܠܗ، ܡܗܡܘܢܐ ܝܘܢ، لازم ܡܛܒܩ ܠܗ ديمقراطية، ܠܐܟܐ ܓܘ ܐܬܪܐ، ܓܘ ܐܩܠܝܡܐ ܕܟܘܪܕܣܬܢ. ܐܢ ܡܛܒܩ ܠܗ ديمقراطية، ܒܬ ܡܢܬܐ. ܐܝܢܐ ܐܢ ܠܐ ܡܛܒܩ ܠܗ ديمقراطية، ܠܐ ܡܢܬܐ. ܕܘܙ، ܕܘܙ. ܪܒܝ ܩܫܐ، ܗܘܝܬ ܒܣܝܡܐ ܪܒܐ ܩܐ ܥܕܢܘܟ ܘܩܘܒܠܐ ܠܘܟ ܟܝܬܢ، ܘܐܝܬܠܢ ܗܝܒܝ ܩܐ ܝܘܡܬ̈ܐ ܕܝܢܐ ܒܐܬܝܐ ܩܐ ܩܘܕܡܐ ܒܬ ܗܘܐ ܠܢ ܬܦܩܝܬ̈ܐ ܐܚܪ̈ܢܐ ܡܢ ܦܪ̈ܨܘܦܐ ܐܚܪ̈ܢܐ، ܗܪ ܒܕܐܗܐ ܢܣܒܬ ܕܢܐܠܐ. ܪܒܝ ܩܫܐ، ܗܘܝܬ ܒܣܝܡܐ ܘܪܡܫܐ ܒܪܝܟܬܐ ܠܘܟ. ܐܚܬܘܢ ܗܘܝܬܘܢ ܒܣܝܡܐ ܪܒܐ، ܗܘܝܬܘܢ ܪܒܐ ܪܒܐ ܒܣܝܡܐ ܩܐ ܕܐܝ ܥܕܢܘܟܘܢ ܩܡ ܡܘܪܝܬܘܢ ܠܗ ܡܢܢ، ܘܐܢܐ ܪܒܐ ܛܥܢܢܐ ܕܡܢܬܐ ܡܢܘܟܘܢ، ܘܐܠܗܐ ܡܢܬܐ ܡܢܘܟܘܢ ܘܒܚܝܠܐ ܕܐܠܗܐ ܩܐ ܕܐܝ ܐܘܡܬܐ ܐܬܘܪܝܬܐ. ܒܣܝܡܐ، ܒܣܝܡܐ ܪܒܝ، ܒܣܝܡܐ ܪܒܐ. ܒܢܝ̈ ܐܘܡܬܐ ܡܘܚܒ̈ܐ، ܐܝܘܐ ܥܡܢ ܡܢ ܦܢܝܬܐ ܕܢܐܠܐ ܐܪܟܢ ܝܥܩܘܒ ܐܢܕܪܝܘܣ ܡܝܟܐܝܠ، ܗܘ ܕܝܠܗ ܩܫܝܫܐ ܝܢ ܐܪܟܢ ܝܥܩܘܒ ܕܡܪܥܝܬܐ ܕܦܢܝܬܐ ܕܢܐܠܐ. ܥܡܢ ܝܗܘܐ ܠܬܠܝܦܘܢ، ܗܘ ܙܐ ܝܗܒܠܗ ܪܥܝܢܗ ܘܬܚܡܢܬܗ ܕܡܢܕܝܢ̈ܐ ܕܝܢܐ ܩܘܡܐ ܕܓܘ ܢܐܠܐ. ܗܠܒܬ ܐܚܢܢ ܝܘܚ ܚܕ ܡܢܕܝ ܡܚܕܝܢܐ ܒܕܗܝ ܦܨܘܠܬܐ ܕܠܕܗܘ ܒܝܬܐ ܕܦܐܫ ܗܘܐ ܒܢܝܐ ܠܐ ܩܢܘܢܝܐ، ܐܝܢܐ ܦܝܫܠܗ ܬܠܝܚܐ، ܘܐܝܬܠܢ ܗܝܒܝ ܠܐ ܐܚܟܝ ܗܘ ܒܝܬܐ ܐܦܢ ܕܝܠܗ، ܬܢܚ ܐܪܒܥܐ ܐܘܛܚ̈ܐ ܝܢ ܬܠܬܐ ܐܘܛܚ̈ܐ ܘܦܠܓܐ ܕܫܘܪܐ ܠܐ ܝܗܘܐ ܒܢܝܐ، ܚܕܟܡܐ ܒܚܫܒܐ ܝܢܐ ܠܐ ܒܥܝܢ ܬܢܢ ܒܚܕܐ ܐܘܪܚܐ ܩܕ ܠܐ ܡܒܝܢܐ ܝܩܘܪܬܐ ܩܕ ܝܠܗ ܓܠܝܒܘܬܐ. ܓܠܝܒܘܬܐ ܝܠܗ ܐܝܬܢ ܐܝܡܢ ܕܐܪ̈ܥܬܐ ܕܝܢܐ ܒܐܠܦ̈ܐ ܕܐܠܦ̈ܐ ܕܐܝܟܪ̈ܐ ܦܝܫܐ ܝܢܐ ܙܘܒܛܢܐ، ܡܬܘ̈ܬܢ ܦܝܫܐ ܝܢܐ ܙܘܒܛܢܐ، ܐܝܡܢ ܕܕܪܐ ܗܩܘܬܐ، ܐܝܢ ܐܚܢܢ ܒܬ ܙܝܚܚ. ܐܝܢܐ ܝܗܘܐ ܚܕܐ ܦܨܠܬܐ ܡܢܬܝܢܬܐ ܗܐ، ܡܚܕܝܢܬܐ، ܐܝܢܐ ܐܚܢܢ ܠܐ ܝܠܗ ܐܚܟܝ ܐܗܐ ܒܝܬܐ ܕܒܢܝܬܐ ܓܘ ܕܗܝ ܡܬܐ، ܝܥܢܝ ܦܪܩ ܠܗ ܩܨܬ، ܐܚܢܢ ܓܪܓ ܫܬܩܚ. ܐܝܬܢ ܡܬܘ̈ܬܐ ܐܚܪ̈ܢܐ، ܦܢܝܢܬ̈ܐ ܐܚܪ̈ܢܐ، ܩܕ ܐܝܬܢ ܥܠܗ تجاوزات ܗܘܝܐ، ܥܠ ܕܐܢܝ ܒܢܚ، ܘܐܝܬܠܢ ܗܝܒܝ ܩܐ ܒܢܝ̈ ܐܘܡܬܢ، ܐܝܟܐ ܕܝܢܐ ܩܕ ܠܐ ܫܬܩܝ، ܘܩܠܐ ܡܪܡܝ ܠܗ، ܘܠܐܟܐ ܓܘ ܐܝܢ ܒܝܣܬ ܕܡܓܕ، ܐܚܢܢ ܬܪ̈ܥܢܐ ܦܝܫܐ ܝܢܐ ܦܬܝܚܐ، ܐܝܡܢ ܕܐܘܡܬܢ ܒܛܠܒܐ ܝܠܗ ܚܕ ܡܢܕܝ، ܐܚܢܢ ܝܘܚ ܗܙܪ ܘܡܘܙܒܛܐ ܝܘܚ ܒܟܠ ܟܠܝܬ̈ܐ ܩܕ ܗܘܝܐ ܝܢܐ ܕܩܘܡܐ ܝܢܐ ܥܠ ܐܘܡܬܢ، ܐܝܟ ܐܘܡܬܢܝ̈ܐ، ܐܗܐ ܦܪܣ ܚܙܘܐ ܝܠܗ ܩܐ ܐܘܡܬܐ ܘܝܠܗ ܡܢ ܐܘܡܬܐ. ܒܢܝ̈ ܐܘܡܬܐ ܡܘܚܒ̈ܐ، ܗܠ ܐܟܐ ܒܫܒܩܢ ܠܘܟܘܢ ܒܫܝܢܐ، ممكن ܩܘܕܡܐ ܒܬ ܗܘܝ ܠܢ ܬܦܩܝܬ̈ܐ ܐܚܪ̈ܢܐ ܡܢ ܦܪ̈ܨܘܦܐ ܐܚܪ̈ܢܐ ܓܘ ܦܢܝܬܐ ܕܢܗܠܐ، ܘܡܢ ܦܪ̈ܨܘܦܐ ܐܚܪ̈ܢܐ ܕܐܝܬܠܗܘܢ ܫܘܦܐ ܓܘ ܫܘܠܛܢܐ، ܦܪܝܫܐܝܬ ܓܘ ܐܩܠܝܡܐ. ܒܬ ܥܒܕܚ ܚܕܟܡܐ ܬܦܩܝܬ̈ܐ ܟܪܝܐ ܥܡܗ، ܐܢܝ ܙܐ ܒܬ ܡܕܥܚ ܠܗܘܢ ܪܥܝܢܐ ܩܐ ܕܝܘܟܘܢ، ܘܟܠܝܬܝܗܝ ܡܢ ܒܬܪ ܕܐܢܝ ܩܘܡܝܬ̈ܐ ܕܗܘܐ ܠܗܘܢ ܒܩܛܥܬܐ ܕܒܪܩܐ ܘܕܒܩܬܐ ܕܐܘܪܚܐ ܕܒܢܝ̈ ܥܡܢ، ܝܢ ܒܢܝ̈ ܐܘܡܬܢ، ܩܕ ܕܥܪܝ ܠܒܬܘ̈ܬܝܗܝ، ܠܡܬܘ̈ܬܝܗܝ، ܦܝܫܠܗ ܐܘܪܚܐ ܕܝܗܝ ܩܛܝܥܬܐ، ܡܘܟܠܝܬܐ، ܫܘܕܪܐ ܡܢ ܕܗܝ ܚܕܐ ܦܬܐ ܐܚܪܬܐ ܩܕ ܠܐ ܥܒܪܝ ܒܕܗܝ ܐܘܪܚܐ ܕܗܡܫܐ ܩܕ ܚܝܫܐ ܝܢܐ ܒܝܗ. ܐܝܢܐ ܥܠܬܐ ܕܦܫܡܬܐ ܝܠܗ ܕܒܚܙܝܐ ܝܘܚ ܗܘ ܫܘܠܛܢܐ ܝܢ ܗܘ ܕܝܠܗ ܒܚܟܡܐ ܓܘ ܕܗܝ ܦܢܝܬܐ، ܠܐ ܝܠܗ ܒܫܠܡܐ ܥܠ ܫܘܠܛܢܐ ܕܐܩܠܝܡܐ. ܐܝ ܝܠܗ ܚܕ ܡܢܕܝ ܡܦܫܡܢܐ ܩܕ ܒܚܙܝܐ ܝܘܚ ܠܐܟܐ ܐܝܬܢ ܐܗܐ ܦܘܪܫܘܢܝܐ، ܩܕ ܫܘܠܛܢܐ ܠܐ ܝܠܗ ܡܨܝܐ ܡܚܙܐ ܚܝܠܗ ܩܢܘܢܝܐ ܥܠ ܚܕܟܡܐ ܦܢܝܬ̈ܐ، ܡܢ ܣܒܒ ܗܘ ܬܡܐ ܒܘܫ ܐܝܬ ܠܗ ܚܝܠܐ. ܗܠܒܬ ܩܨܬ ܪܚܬܐ ܝܠܗ، ܡܣܠܐ ܪܚܬܐ ܝܠܗ، ܐܝܢܐ ܒܬ ܐܬܝ ܝܘܡܢ̈ܐ ܐܚܪ̈ܢܐ ܒܬ ܗܡܙܡܚ، ܒܬ ܗܓܚ ܥܠ ܕܐܢܝ ܡܠܘܐ̈ܐ. ܐܝܢܐ ܟܠ ܕܐܟܝ ܕܗܘܝܐ، ܒܢܝ̈ ܐܘܡܬܝ ܡܘܚܒ̈ܐ، ܩܐ ܩܘܕܡܐ ܒܬ ܗܘܚ ܥܡܘܟܘܢ ܒܚܝܠܐ ܕܐܠܗܐ، ܒܬ ܓܪܒܚ ܐܝܟ ܡܘܕܟܪܝ ܒܬ ܬܦܩܚ ܡܢ ܚܝܢ̈ܐ ܕܦܢܝܬܐ ܕܢܗܠܐ، ܡܢ ܚܕܟܡܐ ܦܪ̈ܨܘܦܐ ܕܐܝܬܠܗܘܢ ܫܘܦܐ ܓܘ ܫܘܠܛܢܐ ܕܐܩܠܝܡܐ، ܦܪܝܫܐܝܬ ܬܢܚ ܠܗ ܓܘ ܦܪܠܡܢ ܐܩܠܝܡܐ. ܐܢܐ ܡܢܝ ܦܘܫܘܢ ܒܫܠܡܐ، ܒܚܙܚ ܠܗܘܢ ܩܘܕܡܐ ܒܚܝܠܐ ܕܐܠܗܐ. ܦܘܫܘܢ ܒܫܠܡܐ. ܣܘܓܠܬܝ ܝܡܝ ܡܪܥܫ ܠܝ ܡܫܢܬܐ، ܩܡ ܙܪܩܬܐ ܕܫܡܫܐ ܡܚܝܬܐ ܕܩܕܡܬܐ، ܣܦܪ ܟܝܡ ܕܘܢܝܐ ܠܐ ܕܥܪܢ ܠܒܝܬܐ، ܫܡܐ ܕܚܙܢ ܡܠܬܝ ܐܬܪܐ ܓܘܪܒܣܬܐ. ܒܬ ܚܕܪܢ ܕܘܢܝܐ ܫܡܐ ܕܚܙܢ ܒܗܪܐ، ܡܚܝܢ ܫܝܦܘܪܐ ܒܙܡܪܢ ܩܝܬܪܐ، ܡܪܥܫ ܡܢܘܢܐ ܕܐܫܘܪ ܓܢܒܪܐ، ܓܘܪܒܣ ܒܕܐ ܕܘܢܝܐ ܦܝܫܐ ܕܠܐ ܡܪܐ. ܚܕܪܢ ܓܘ ܕܘܢܝܐ ܒܙܡܪܢ ܒܢܦܝܪܐ، ܡܪܥܫ ܒܢܘܢ̈ܐ ܕܣܪܓܘܢ ܟܫܝܪܐ، ܗܘ ܢܝܫܐ ܕܐܘܡܬܝ ܓܘ ܠܒܝ ܚܦܝܪܐ، ܕܐܟܝ ܡܓܢܢܐ ܝܘܡܝ ܡܪܝܪܐ، ܕܐܟܝ ܡܓܢܢܐ ܝܘܡܝ ܡܪܝܪܐ. ܒܘܪܒܙ ܒܕܘܢܝܐ ܐܪܒܥܐ ܒܢܝ̈ܬܐ، ܡܚܝܪ ܒܬܠܝܩܐ ܠܝܬ ܠܗܘܢ ܡܪܬܐ، ܫܘܪܫܝ ܢܦܝܠܐ ܡܘܢܫܝ ܠܐܘܡܬܐ، ܡܘܢܫܝ ܬܐܪܝܟ ܕܐܬܘܪ ܓܘܪܬܐ. ܚܕܪܢ ܓܘ ܕܘܢܝܐ ܒܙܡܪܢ ܒܢܦܝܪܐ، ܡܪܥܫ ܒܢܘܢ̈ܐ ܕܣܪܓܘܢ ܟܫܝܪܐ، ܗܘ ܢܝܫܐ ܕܐܘܡܬܝ ܓܘ ܠܒܝ ܚܦܝܪܐ، ܕܐܟܝ ܡܓ